ܩܒܠܘܟܘܢ ܒܫܝܢܐ ܥܠ ܥܕܬܐ ܦܪܣܒܝܬܪܝܐ ܐܬܘܪܝܐ ܒܡܕܝܢܬܐ ܕSan Jose. ܐܕܝܘܡ ܝܠܗ ܚܕܒܫܒܐ 7 ܒܚܙܝܪܢ، ܝܢ ܝܪܚܐ ܕJune، ܫܢܬܐ 2020. ܗܘܝܬܘܢ ܒܣܝܡ̈ܐ ܩܐ ܫܪܟܬܘܟܘܢ ܓܘ ܕܐܗܐ ܚܠܡܬܐ ܕܙܓܕܘܬܐ. ܗܪ ܗܕܟܐ ܐܚܬܘܢ ܟܐ ܒܚܙܝܐ ܝܬܘܢ ܐܠܢ ܥܠ ܩܢܠ ܕ15 Create TV ܘܫܡܥܢ̈ܐ ܓܘ internet. ܓܪܓܐ ܕܐܗܐ ܫܒܬܐ ܝܠܗ ܡܢ ܐܦܣܝ̈ܐ، ܩܦܠܐܘܢ ܕ5، ܓܪܓܐ ܕ18، ܟܕ ܒܐܡܪܐ: ܘܠܐ ܗܘܝܬܘܢ ܒܪܘܝܐ ܒܚܡܪܐ، ܕܒܝܗ ܐܝܬ ܐܣܘܛܘܬܐ، ܐܠܐ ܦܘܫܘܢ ܡܠܝܐ ܡܢ ܪܘܚܐ. And be not drunk with wine, wherein is excess, but be filled with the Spirit. ܪܫܐ ܡܟܝܦܚ ܒܨܠܘܬܐ. ܫܟܪܘܟܘܢ ܝܐ ܒܒܐ ܩܐ character ܩܕ ܐܢܬ ܐܝܬܠܘܟ، ܩܐ ܚܝܠܐ ܩܕ ܐܢܬ ܐܝܬܠܘܟ، ܩܐ ܬܚܡܢܬܐ ܕܝܘܟ، ܩܐ ܫܘܦܪܐ ܕܝܘܟ، ܩܐ ܦܘܪܩܢܐ ܕܝܘܟ، ܩܕ ܡܘܓܡܪܘܟ ܒܝܕ ܒܪܘܢܘܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘܩܐ ܪܘܚܘܟ ܩܘܕܫܐ ܩܕ ܒܐܡܪܐ ܝܠܗ ܒܓܘܢ ܘܡܕܘܥܢ ܝܠܗ ܩܕ ܐܢܬ ܦܘܠܚܢܐ ܒܓܘ ܚܝܘܬܐ ܕܟܠܗ ܝܠܘܟ ܘܒܢܬܘܟ. ܫܟܪܘܟܘܢ ܩܕ ܓܘ ܕܐܢܝ ܥܕܢܬ̈ܐ ܙܕܘܥܬܐ ܘܡܪܥܐ، ܐܢܬ ܩܐ ܕܝܢ ܚܡܘܝܐ ܝܘܬ ܨܚ، ܘܒܝܕ ܗܡܙܡܢܘܟ ܝܗܒܢ ܝܘܬ ܗܝܒܝ، ܘܡܥܒܘܕܢ ܝܘܬ ܩܕ ܐܬܚ ܒܬܪܘܟ ܟܠ ܝܘܡܐ ܒܘܫ ܨܗܝܐ ܘܒܘܫ ܟܦܝܢܐ ܩܐ ܗܡܙܡܢ̈ܐ ܕܝܘܟ. ܣܒܒ ܠܐ ܒܕܝܘܟ ܐܚܢܢ ܚܕ ܡܢܕܝ ܠܝܬܠܢ، ܘܟܠܗ ܦܘܪܩܢܐ ܕܝܢ، ܟܠܗ ܚܝܘܬܐ ܕܝܢ ܒܐܝܕܐ ܕܝܘܟ ܝܠܗ. ܝܐ ܒܒܐ، ܫܟܪܘܟܘܢ ܩܐ ܕܐܗܐ ܝܘܡܐ ܩܕ ܒܫܘܪܐ ܝܘܚ ܠܐܟܐ ܟܪܚ ܘܗܡܙܡܚ ܒܘܬ ܕܝܘܟ، ܡܝܬܚ ܚܩܪܐ ܠܫܡܐ ܕܝܘܟ، ܫܟܪܚ ܠܫܡܘܟ. ܒܛܠܒܢ ܩܕ ܗܘܝܬ ܡܢ ܟܠܗ ܒܢܝ̈ ܡܠܬܢ، ܩܐ ܕܐܗܐ ܥܕܬܐ، ܩܐ ܕܐܗܐ ܡܕܝܢܬܐ، ܩܐ ܕܐܗܐ ܐܬܪܐ، ܘܐܢܬ ܫܓܘܫܝܐ ܡܫܠܬ ܠܗܘܢ ܘܡܕܥܬ ܠܢ ܩܕ ܐܢܬ ܝܘܬ ܓܘ control، ܘܐܢܫ̈ܐ ܫܠܡܝ ܘܗܘܝ ܠܗܘܢ ܚܘܒܐ ܩܐ ܚܕܕܐ ܘܫܠܡܐ ܡܢ ܚܕܕܐ. ܐܢܐ ܒܛܠܒܐ ܝܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܩܕ ܡܘܠܦ ܠܗ ܩܐ ܬܠܡܝ̈ܕܗ، ܐܝܡܢ ܨܠܝ ܗܕܟܐ ܬܢܝ: ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ، ܕܐܟܝ ܒܫܡܝܐ ܘܒܐܪܥܐ. ܗܒܠܢ ܠܚܡܢ ܣܘܢܩܢܢ ܐܕܝܘܡ ܝܘܡܐ. ܫܒܘܩ ܠܢ ܚܘܒܝ̈ܢ، ܕܐܟܝ ܐܘܦ ܐܚܢܢ ܫܒܝܩ ܠܢ ܕܝܢܢܕܪ̈ܢ. ܘܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ. ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ، ܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܐܕܝܐ ܒܣܡܐ ܠܘܟܘܢ ܦܬܘܚܘܢ ܟܬܒܐ ܩܕܝܫܘܟܘܢ ܥܠ ܟܬܒܐ ܕܦܪܟܣܝܣ، Acts، ܩܦܠܐܘܢ 2، ܩܪܚ ܡܢ ܓܪܓܐ ܕ1 ܗܠ 5. Book of Acts, chapter 2, verses 1 through 5. ܘܟܕ ܦܝܫܐ ܗܘܐ ܬܘܡܡܬܐ ܝܘܡܐ ܕܦܢܛܩܘܣܛܐ، ܓܡܝܥܐ ܗܘܘ ܟܠܗ ܡܚܕܕܐ ܒܚܕܐ ܕܘܟܬܐ. ܘܗܘܐ ܠܗ ܡܢ ܫܠܬܢܐ ܡܢ ܫܡܝܐ ܩܠܐ ܐܝܟ ܡܚܝܬܐ ܕܦܘܚܐ ܪܒܐ ܚܝܠܢܐ، ܘܡܠܝ ܠܗ ܠܟܠܗ ܗܘ ܒܝܬܐ ܕܝܬܝܒܐ ܗܘܘ ܓܘܗ. ܘܦܝܫ ܠܗܘܢ ܚܙܝܐ ܐܠܝܗܝ ܠܫܢ̈ܐ ܕܦܝܫܝ ܗܘܘ ܦܘܠܝܐ ܐܝܟ ܢܘܪܐ، ܘܝܬܝܒ ܠܗܘܢ ܥܠ ܟܠ ܚܕ ܡܢܝܗܝ. ܘܦܝܫ ܠܗܘܢ ܡܠܝܐ ܟܠܝܗܝ ܒܪܘܚܐ ܕܩܘܕܫܐ، ܘܫܘܪܐ ܠܗܘܢ ܠܗܡܙܘܡܐ ܒܠܫܢ̈ܐ ܐܚܪ̈ܢܐ، ܐܝܟ ܕܪܘܚܐ ܝܗܒܠ ܠܗ ܐܠܝܗܝ ܗܡܙܘܡܐ. ܘܐܝܬ ܗܘܐ ܐܢܫ̈ܐ ܟܐܢ̈ܐ ܒܐܡܪܐ ܓܘ ܐܘܪܫܠܡ، ܝܗܘܕܝ̈ܐ ܡܢ ܟܠܗ ܛܝܦܐ ܕܬܚܘܬ ܫܡܝܐ. And when the day of Pentecost was fully come, they were all with one accord in one place. And suddenly there came a sound from heaven as of a rushing mighty wind, and it filled all the house where they were sitting. And there appeared unto them cloven tongues like as of fire, and it sat upon each of them. And they were all filled with the Holy Ghost, and began to speak with other tongues as the Spirit gave them utterance. And there were dwelling in Jerusalem Jews, devout men out of every nation under heaven. ܐܠܗܐ ܒܪܟ ܠܗ ܩܪܝܬܐ ܘܫܡܥܬܐ ܕܗܡܙܡܢܗ ܩܐ ܟܠܢܬܐ. ܫܠܡܐ ܥܠܘܟܘܢ. ܒܕܪܝܐ ܝܘܢ ܪܒܐ ܒܫܝܢܐ ܐܬܝܬܘܢ ܥܠ ܚܠܡܬܐ ܕܙܓܕܘܬܐ ܕܐܕܝܘܡ. ܡܢ ܩܕܡ ܕܫܡܥܚ ܥܠ ܟܪܘܙܘܬܐ ܕܗܡܙܡܢ، ܒܛܠܒܢ ܩܐ ܟܡܪܘ ܦܦܐ ܡܟܦܚ ܪܫܢ ܒܨܠܘܬܐ. ܝܐ ܐܠܗܐ ܚܝܠܬܢܐ، ܒܐܬܝܐ ܝܘܚ ܩܡ ܚܙܘܪܘܟ ܓܘ ܕܐܗܐ ܣܥܬ، ܘܒܛܠܒܐ ܝܘܚ ܝܐ ܡܪܢ ܦܬܚܬ ܠܒܘ̈ܬܢ ܘܥܝܢܬܢ، ܘܝܐ ܡܪܢ ܗܘܝܬ ܡܫܡܥܬ ܠܢ ܒܝܕ ܗܡܙܡܢ ܕܣܪܣܬܘܬܐ ܕܦܝܫܐ ܝܠܗ ܐܡܝܪܬܐ ܩܬܢ ܡܢ ܟܬܒܐ ܩܕܝܫܐ. ܗܘܝܬ ܐܠܗܐ ܦܝܫܬ ܚܩܝܪܐ ܐܢܬ، ܘܡܬܦܩܬ ܠܢ ܒܣܪܣܬܘܬܐ ܩܕ ܐܕܝܘܡ ܒܥܝܬ ܡܠܦܬ ܠܢ. ܗܘܝ ܡܢ ܚܠܡܬܢ ܝܐ ܡܪܢ، ܘܗܘܚ ܗܫܝܪ ܕܡܝܬܚ ܚܩܪܐ ܘܐܝܩܪܐ ܐܚܟܝ ܥܠ ܫܡܐ ܕܝܘܟ، ܣܒܒ ܐܢܝ ܟܠܗ ܨܠܝܢ ܒܫܡܐ ܕܡܫܝܚܐ، ܫܡܥܬ ܠܢ ܘܓܒܬ ܠܢ. ܐܡܝܢ. ܕܐܟܝ ܒܝܕܥܝܐ ܝܬܘܢ ܡܘܚܒ̈ܝ، ܐܚܢܢ ܫܘܪܝܐ ܝܘܚ ܚܕ ܣܗܡܐ ܡܢ ܟܪܘܙܝܬܐ ܥܠ ܡܘܠܕܐ ܕܥܕܬܐ، ܡܘܠܕܐ ܕܥܕܬܐ ܕܐܟܝ ܦܝܫܐ ܝܠܗ ܩܐ ܕܝܢ ܡܘܢܗܪܬܐ ܓܘ ܟܬܒܐ ܕܦܪܟܣܝܣ ܩܦܠܐܘܢ 2, the book of Acts chapter 2. ܐܚܢܢ ܫܘܪܐ ܠܢ ܐܢܝ ܪ̈ܝܙܐ ܕܟܪܘܙܝܬܐ ܒܝܘܡܐ ܕܚܕܒܫܒܐ ܕܥܒܪ ܝܗܘܐ، ܩܕ ܝܗܘܐ ܚܕܒܫܒܐ ܕܦܢܛܩܘܣܛܐ. ܘܐܢܝ ܓܪ̈ܝܐ ܩܕܡܝ̈ܐ ܓܘ ܦܪܟܣܝܣ ܩܦܠܐܘܢ 2 ܪܒܐ ܝܢܐ ܐܢܢܩܝ̈ܐ، ܣܒܒ ܡܬܘܝܐ ܝܢܐ ܒܢܝܬܐ ܕܗܘ ܡܢܕܝ ܕܐܚܢܢ ܥܠܘܗ ܒܬ ܗܡܢܚ، ܝܢ ܗܘ ܡܢܕܝ ܕܐܚܢܢ ܥܠܘܗ ܒܬ ܒܢܚ. ܘܪܒܐ ܓܪܓ ܗܘܚ ܗܫܝܪ ܕܡܨܚ ܐܢܝ ܨܦܝܝ ܦܪܡܝܚ ܠܗܘܢ. ܘܐܚܢܢ ܟܠܢܬܢ، ܕܐܟܝ ܕܡܫܝܚܐ ܦܩܘܕܐ ܝܠܗ، ܓܪܓ ܒܢܚ ܠܗ ܗܝܡܢܘܬܢ ܝܢ ܒܝܬܢ ܥܠ ܩܝܐ، ܩܕ ܥܕܢ ܦܘܚܐ ܘܩܕ ܥܕܢ ܬܘܦܢܐ ܘܡܛܪܐ ܐܬܐ، ܐܗܐ ܒܝܬܐ ܠܐ ܬܠܚ. ܒܣ ܐܢܐ ܒܥܝܐ ܝܘܢ ܪܒܐ ܒܗܫܝܪܘܬܐ ܥܒܪܢ ܘܚܙܢ ܥܠ ܕܐܢܝ ܓܪ̈ܝܐ ܕܩܕ ܦܝܫܐ ܝܢܐ ܩܬܢ ܐܡܝܪ̈ܐ ܓܘ ܦܪܟܣܝܣ ܩܦܠܐܘܢ 2. ܕܐܟܝ ܒܝܕܥܝܐ ܝܬܘܢ، ܡܪܢ ܝܫܘܥ ܡܫܝܚܐ ܩܐ ܕܝܢ ܬܪܝ ܕܐܢܝ ܩܘܠ̈ܐ ܝܗܒܐ ܝܠܗ ܩܕ ܪܒܐ ܝܢܐ ܐܢܢܩܝ̈ܐ، ܪܒܐ ܪܒܐ ܐܢܢܩܝ̈ܐ ܓܘ ܗܝܡܢܘܬܐ ܟܪܣܛܝܢܬܐ. ܗܝ ܩܕܡܝܬܐ ܝܠܗ ܕܐܡܪܐ ܝܠܗ ܓܘ ܡܬܝ 16:18 ܩܕ ܐܢܐ ܒܬ ܒܢܢ ܠܗ ܥܕܬܝ، ܐܢܐ ܒܬ ܒܢܢ ܠܗ ܥܕܬܝ ܘܬܪܥܢܐ ܕܫܝܘܠ، ܝܢ ܬܪܥܢܐ ܕܡܘܬܐ، ܠܐ ܙܪܒܢܝ ܒܝܗ، ܠܐ ܡܨܝ ܒܝܗ. ܘܕܬܪܝ، ܗܡܙܘܡܐ ܝܠܗ ܩܕ ܐܢܐ ܒܬ ܫܕܪܢ ܠܗ ܪܘܚܐ ܕܩܘܕܫܐ. ܗܝ ܩܒܠܬܐ ܕܬܪܝ ܩܕ ܒܚܙܝܐ ܝܘܚ ܓܘ ܝܘܚܢܢ، ܐܘܢܓܠܝܘܢ ܝܘܚܢܢ ܩܦܠܐܘܢ ܕ14، ܘܐܡܪܐ ܐܢܐ ܒܬ ܛܠܒܢ ܡܢ ܒܒܐ، ܘܦܪܩܠܝܛܐ ܝܢ ܢܘܢܓܝ ܝܢ ܗܝܪܢܐ ܐܚܪܢܐ ܒܬ ܝܗܒܠ ܩܬܘܟܘܢ ܘܦܐܫ ܥܡܘܟܘܢ ܗܠ ܥܠܡ، ܪܘܚܐ ܕܣܪܣܬܘܬܐ، ܘܠܟܣܠܘܟܘܢ ܒܐܡܪܐ ܝܠܗ، ܘܒܝܘܟܘܢ ܒܬ ܗܘܐ. ܠܐ ܐܚܟܝ ܐܡܪܐ ܝܠܗ ܡܢܘܟܘܢ ܐܕܝܐ، ܐܝܢܐ ܒܬ ܗܘܐ ܓܘܘܟܘܢ، ܒܬ ܥܡܪ ܓܘ ܕܝܘܟܘܢ. ܐܢܝ ܝܢܐ ܬܪܝ ܩܘܠ̈ܐ ܕܐܠܗܐ ܝܗܒܐ ܝܠܗ ܒܝܕ ܐܘܪܚܐ ܕܡܪܢ ܝܫܘܥ ܡܫܝܚܐ، ܒܢܝܬܐ ܕܥܕܬܐ ܘܫܪܪܬܐ ܕܪܘܚܐ ܕܩܘܕܫܐ. ܬܪܘܝ ܡܢ ܕܐܢܝ ܩܘܠ̈ܐ ܝܢ ܩܒܠܝܬ̈ܐ ܓܫܘܩܐ ܝܘܚ ܒܐܬܝܐ ܝܢܐ ܡܘܕܠܐ ܓܘ ܚܕ ܥܕܢܐ. ܥܕܬܐ ܦܝܫܠܗ ܝܠܝܕܬܐ، ܘܗܪ ܒܕܗܝ ܥܕܢܐ ܒܚܙܝܐ ܝܘܚ ܩܕ ܪܘܚܐ ܕܩܘܕܫܐ ܦܝܫܠܗ ܐܬܝܐ ܒܝܘܡܐ ܕܦܢܛܩܘܣܛܐ. ܘܐܗܐ ܩܘܡܬܐ ܒܚܙܝܐ ܝܘܚ ܓܘ ܦܪܟܣܝܣ ܩܦܠܐܘܢ 2. ܡܘܠܕܐ ܕܥܕܬܐ ܘܡܘܥܡܕܘܬܐ ܕܪܘܚܐ ܕܩܘܕܫܐ ܩܘܘܡܐ ܝܢܐ ܓܘ ܚܕ ܥܕܢܐ. ܣܒܒ ܡܘܥܡܕܘܬܐ ܕܪܘܚܐ ܩܐ ܕܝܢ ܦܝܫܬܐ ܝܠܗ ܬܘܢܝܬܐ ܓܘ ܟܬܒܐ ܩܕܝܫܐ، ܝܠܗ ܚܕ ܥܕܢܐ ܩܘܡܬܐ ܪܘܚܢܝܬܐ، ܩܕ ܡܬܘܒܐ ܝܠܗ ܩܐ ܚܕ ܗܡܢܢܐ ܓܘ ܥܕܬܐ ܕܐܠܗܐ. ܡܬܘܒܐ ܝܠܗ ܩܐ ܚܕ ܗܡܢܢܐ ܓܘ ܥܕܬܐ ܕܐܠܗܐ. ܝܥܢܝ ܡܬܘܒܐ ܝܠܗ ܓܘ ܦܓܪܐ ܕܡܫܝܚܐ. ܗܘܝܐ ܝܘܚ ܗܕܡ̈ܐ ܕܦܓܪܐ ܕܡܫܝܚܐ. ܘܐܢܝ ܬܪܝ ܩܘܘܡܐ ܝܢܐ ܓܘ ܚܕ ܥܕܢܐ. ܥܕܬܐ ܦܝܫܠܗ ܝܠܝܕܬܐ ܒܝܘܡܐ ܕܦܢܛܩܘܣܛܐ، ܘܐܗܐ ܡܘܠܕܐ ܦܝܫܐ ܝܠܗ ܡܘܝܬܐ ܒܝܕ ܡܘܥܡܕܘܬܐ ܕܪܘܚܐ ܕܩܘܕܫܐ. ܒܣ ܓܘ ܕܗܘ ܝܘܡܐ ܕܦܢܛܩܘܣܛܐ، ܪܘܚܐ ܕܩܘܕܫܐ ܒܐܬܝܐ ܝܠܗ. ܐܗܐ ܪܘܚܐ ܦܝܫܐ ܝܠܗ ܡܘܬܒܐ ܓܘ ܚܕ ܗܡܢܢܐ، ܓܘ ܒܪܘܢܐ ܝܢ ܒܪܬܐ ܕܐܠܗܐ. ܘܪܘܚܐ ܕܗܘ ܕܝܠܗ ܓܘ ܗܡܢܢܐ، ܓܘ ܗܡܢܢܐ، ܩܐ ܕܝܢ ܡܬܘܒܐ ܝܠܗ ܓܘ ܥܕܬܐ ܕܐܠܗܐ. ܘܐܗܐ ܥܕܬܐ ܕܐܟܝ ܐܡܝܪܝ ܩܬܘܟܘܢ، ܗܡܙܡܢ ܕܐܠܗܐ ܒܐܡܪܐ ܝܠܗ ܩܕ ܝܠܗ ܦܓܪܐ ܕܡܫܝܚܐ. ܒܣ ܐܕܝܐ ܥܕܢܐ ܒܩܪܝܐ ܝܘܚ ܦܪܟܣܝܣ ܩܦܠܐܘܢ 2، ܓܪܓ ܪܒܐ ܒܗܫܝܪܘܬܐ ܩܪܚ، ܘܐܢܐ ܕܐܟܝ ܕܒܩܪܝܐ ܝܘܢ ܐܗܐ ܩܦܠܐܘܢ، ܠܐ ܝܠܗ ܚܕ ܥܣܩܐ ܩܦܠܐܘܢ، ܠܐ ܝܠܗ ܟܬܘܢ ܦܪܡܝܬܘ، ܗܡܙܡܢ̈ܐ ܪܒܐ ܝܢܐ ܦܫܝܛܐ. ܐܝܢܐ ܒܪܢܫܐ ܝܠܗ ܕܩܕ ܐܢܐ ܗܡܙܡܢ̈ܐ ܟܐ ܥܒܕ ܠܗܘܢ ܥܣܩܐ، ܘܟܐ ܬܢܐ ܚܫܟܢ ܠܗܘܢ ܒܚܕܟܡܐ ܝܘܠܦܢ̈ܐ ܕܩܕ ܒܠܟܐ ܕܠܐ ܝܢܐ ܒܕܒܩܐ ܡܢ ܗܡܙܡܢ̈ܐ ܕܐܠܗܐ. ܘܐܗܐ ܝܠܗ ܗܘ ܡܢܕܝ ܕܐܢܐ ܒܚܙܝܐ ܝܘܢ ܐܕܝܘܡ ܩܘܘܡܐ ܓܘ ܥܕܢܬ̈ܐ ܕܝܢ، ܒܪܢܫܐ ܒܐܬܝܐ ܝܠܗ ܒܚܕܟܡܐ ܝܘܠܦܢ̈ܐ ܕܩܕ ܝܢܐ ܬܢܚ ܥܝܒܢ̈ܐ، ܘܚܕܟܡܐ ܚܫܟܘܢܐ ܝܠܗ ܐܗܐ ܗܡܙܡܢ ܦܫܝܛܬܐ ܕܒܩܪܝܐ ܝܘܚ ܓܘ ܦܪܟܣܝܣ ܩܦܠܐܘܢ 2. ܕܐܟܝ ܝܠܗ ܡܘܠܕܐ ܕܥܕܬܐ ܕܡܪܢ، ܡܪܢ ܝܫܘܥ ܒܐܬܝܐ ܝܠܗ ܘܒܥܒܪܐ ܝܠܗ، ܒܛܡܫܐ ܝܠܗ، ܗܡܬܘܒܐ ܝܠܗ ܩܐ ܗܡܢܢ̈ܐ ܓܘ ܪܘܚܐ ܕܩܘܕܫܐ. ܘܗܪ ܗܕܟܐ ܪܘܚܐ ܒܐܡܪܐ ܝܠܗ ܓܘ ܕܝܢ ܗܡܢܢ̈ܐ. ܪܘܚܐ ܕܩܘܕܫܐ ܒܚܝܐ ܝܠܗ ܓܘ ܕܝܢ ܒܢܘܢ̈ܐ ܒܢܬ̈ܐ ܕܐܠܗܐ. ܘܐܗܐ ܥܒܕܐ ܝܠܗ ܩܐ ܕܝܢ ܡܘܝܕܐ ܠܗ ܚܕ ܡܐܟ ܒܢܘܢ̈ܐ ܒܢܬ̈ܐ ܕܐܠܗܐ. ܠܝܬ ܠܗ ܗܝܟ ربط، ܝܘܬ ܐܘܪܙܐ ܝܢ ܢܩܒܐ، ܓܘ ܕܡ ܐܬܪܐ ܦܝܫܐ ܝܠܝܕܐ، ܪܢܓܐ ܕܓܘܢܐ ܕܒܣܪܐ ܕܓܠܕܘܟ ܡܘܕܝ ܝܠܗ، ܣܒܒ ܟܠܢ ܦܝܫܐ ܝܘܚ ܡܘܬܒܐ ܒܝܕ ܚܕ ܪܘܚܐ ܕܐܠܗܐ ܓܘ ܡܪܢ ܝܫܘܥ ܡܫܝܚܐ. ܐܗܐ ܝܠܗ ܥܕܬܐ ܕܐܠܗܐ. ܘܐܢܐ ܓܘ ܕܐܢܝ ܪ̈ܙܐ ܕܩܕ ܩܕܡܐ ܩܡ ܦܬܢ ܒܬ ܗܘܝ ܥܠ ܒܢܝܬܐ ܕܐܗܐ ܩܦܠܐܘܢ، ܦܘܠܝܐ ܝܘܢ ܐܗܐ ܩܦܠܐܘܢ ܥܠ ܬܠܬܐ ܣܗܡ̈ܐ، ܝܢ ܐܢܝ ܡܟܪܘܙܝܬ̈ܐ ܥܠ ܬܠܬܐ ܣܗܡ̈ܐ. ܗܘ ܣܗܡܐ ܕܩܕ ܥܠܘܗ ܗܡܙܘܡܐ ܝܘܚ ܘܐܕܝܘܡ ܒܬ ܗܡܙܡܚ ܝܠܗ ܣܒܕܘܬܐ، ܝܥܢܝ ܡܙܒܛܬܐ ܕܪܘܚܐ ܕܐܠܗܐ ܕܩܕ ܒܐܬܝܐ ܝܠܗ. It's the evidence of the Spirit's coming. ܘܐܚܢܢ ܥܠ ܕܐܝܐ ܒܬ ܗܡܙܡܚ ܘܗܘܡܙܡܐ ܝܘܚ، ܘܐܕܝܘܡ ܗܪ ܥܠ ܕܐܝܐ ܒܬ ܦܝܫܚ. ܐܝܢܐ ܓܘ ܚܕܒܫܒܢ̈ܐ ܐܚܪ̈ܢܐ ܒܬ ܗܡܙܡܚ ܥܠ ܕܐܗܐ ܦܠܛܐ، ܝܢ ܟܪܐ ܕܪܘܚܐ ܕܐܠܗܐ ܡܬܘܝܐ ܝܠܗ، ܘܡܢ ܒܬܪ ܗܕܐ ܒܬ ܦܫܩܚ ܠܗ ܘܡܝܬܚ ܡܦܪܡܬܐ ܥܠ ܕܗܘ ܡܢܕܝ ܕܪܘܚܐ ܕܐܠܗܐ ܥܒܕܘ ܝܠܗ ܒܝܕ ܐܬܝܬܗ. ܐܚܢܢ ܒܣ ܓܫܘܩܐ ܝܘܚ ܥܠ ܣܒܕܘܬܐ ܝܢ ܡܙܒܛܬܐ ܕܐܬܝܬܐ ܕܪܘܚܐ. The evidence of the Spirit's coming. ܒܥܝܢ ܟܡܐ ܡܢܕܝܢ̈ܐ ܡܢ ܚܕܒܫܒܐ ܕܥܒܪ ܡܕܟܪܢ ܩܬܘܟܘܢ ܘܐܙܠܚ ܩܕܡܝܐ ܒܕܗܘ ܝܘܠܦܢܐ ܕܩܕ ܒܚܙܝܐ ܝܘܚ ܡܢ ܟܬܒܐ ܩܕܝܫܐ. ܕܐܟܝ ܒܝܕܥܝܐ ܝܬܘܢ، ܝܠܗ ܝܘܡܐ ܕܦܢܛܩܘܣܛܐ، 120 ܕܐܢܝ ܗܡܢܢ̈ܐ ܟܠܗ ܡܘܝܕܐ ܠܗ ܓܡܝܥܐ ܝܢܐ ܓܘ ܚܕܐ ܕܘܟܬܐ، ܦܝܫܐ ܝܢܐ ܐܡܝܪܐ ܩܬܝܗܝ ܩܕ ܐܙܠܝ ܘܣܦܪܝ ܓܘ ܐܘܪܫܠܡ ܗܠ ܕܪܘܚܐ ܐܬܝܐ. ܘܐܢܝ ܐܗܐ ܫܘܠܐ ܥܒܝܕܘ ܝܢܐ ܘܡܘܨܝܬܐ ܝܢܐ ܘܒܣܦܪܐ ܝܢܐ ܟܠܗ ܡܘܝܕܐ ܠܗ ܓܘ ܚܕܐ ܕܘܟܬܐ ܝܢ ܚܕ ܒܝܬܐ. ܝܠܗ ܝܘܡܐ ܕܦܢܛܩܘܣܛܐ، ܥܕܢܐ ܕܪܘܚܐ ܒܐܬܝܐ ܝܠܗ. ܦܢܛܩܘܣܛܐ ܡܥܢܝܐ ܡܘ ܝܠܗ؟ ܡܥܢܝܐ ܝܠܗ ܚܡܫܝܐ. ܐܗܐ ܝܠܗ 50 ܝܘܡܢ̈ܐ ܡܢ ܒܬܪ ܥܐܕܐ ܕܦܨܚܐ، the Passover, the feast of Passover. 50 ܝܘܡܢ̈ܐ ܡܢ ܒܬܪ ܥܐܕܐ ܕܦܨܚܐ ܝܠܗ ܦܢܛܩܘܣܛܐ، ܘܬܡܐ ܝܠܗ ܕܩܕ ܒܚܙܝܐ ܝܘܚ ܐܗܐ ܥܐܕܐ ܕܬܢܚ ܥܐܕܐ ܕܚܨܕܐ ܝܢ ܦܢܛܩܘܣܛܐ ܦܝܫܐ ܝܠܗ ܕܒܝܩܐ. ܦܢܛܩܘܣܛܐ ܦܝܫܐ ܝܠܗ ܐܣܝܪܐ ܥܠ ܝܘܡܐ ܕܢܘܒܪܠܝܓܐ، ܝܥܢܝ ܝܘܡܐ ܕܩܕ ܐܢܝ ܛܥܘܢܝܬ̈ܐ ܩܕܡܝ̈ܐ ܡܢ ܩܕܡ ܟܠܗ ܕܚܨܕܐ ܗܘܐ، ܦܪ̈ܨܘܦܐ ܒܫܩܠܘ ܝܢܐ، ܘܐܗܐ ܝܣܘܪܐ ܪܒܐ ܐܢܢܩܝܐ ܝܠܗ. ܥܕܢܬܐ ܕܢܘܒܪܠܝܓܐ ܐܚܢܢ ܓܡܘܥܐ ܝܘܚ ܝܢ ܛܥܘܢܝܬ̈ܐ ܩܕܡܝ̈ܐ ܕܚܨܕܐ ܓܡܘܥܐ ܝܘܚ، ܥܕܢܬܐ ܝܠܗ ܩܕ ܐܚܢܢ ܦܪܡܘܝܐ ܝܘܚ ܡܘܕܝ ܐܠܗܐ ܥܒܝܕܐ ܝܠܗ ܓܘ ܡܘܬܗ ܘܩܝܡܬܗ ܘܣܝܩܬܗ ܥܠ ܫܡܝܐ ܘܪܘܚܐ ܕܩܘܕܫܐ ܐܬܝܬܗ. ܘܒܚܙܝܐ ܝܘܚ ܩܕ ܛܥܘܢܝܬ̈ܐ ܩܕܡܝ̈ܐ ܫܘܪܝܐ ܝܢܐ ܒܐܬܝܐ ܡܢ ܚܨܕܐ، ܐܢ ܕܐܢܝ ܛܥܘܢܝܬ̈ܐ ܩܕܡܝ̈ܐ ܡܢ ܚܨܕܐ ܬܢܚ ܚܛܐ. ܘܐܗܐ ܝܠܗ ܛܡܝܬܐ ܩܕܡܝܬܐ ܕܚܨܕܐ. ܛܡܝܬܐ ܩܕܡܝܬܐ ܕܚܨܕܐ. ܘܠܐܟܐ ܐܚܢܢ ܒܚܙܝܐ ܝܘܚ ܐܘܪܚܐ ܕܥܕܬܐ ܦܝܫܐ ܝܠܗ ܠܝܬܐ. ܪܘܚܐ ܕܩܘܕܫܐ ܒܐܬܝܐ ܝܠܗ، ܘܐܗܐ ܝܠܗ ܛܡܝܬܐ ܩܕܡܝܬܐ ܕܪܘܚܐ، ܩܕ ܡܠܝܐ ܝܠܗ 120 ܓܢܬ̈ܐ، ܘܐܗܐ ܫܘܠܐ ܒܬ ܩܘܡ ܗܠ ܕܗܘ ܝܘܡܐ ܕܡܪܢ ܝܫܘܥ ܡܫܝܚܐ ܕܐܪ ܩܐ ܕܝܢܬܐ ܕܐܗܐ ܕܘܢܝܐ. ܘܓܘ ܕܐܗܐ ܝܘܡܐ ܕܦܢܛܩܘܣܛܐ ܙܝܘܚܐ ܝܘܚ، ܝܥܢܝ we are celebrating، ܐܢܝ ܛܥܘܢܝܬ̈ܐ ܩܕܡܝ̈ܐ ܩܕ ܦܝܫܐ ܝܢܐ ܓܡܝܥܐ، ܘܐܗܐ ܛܥܘܢܬܐ ܝܠܗ ܛܥܘܢܬܐ ܕܐܟܝ ܐܡܪܝ ܚܙܕܐ ܕܚܛ̈ܐ، ܘܒܕܐܗܐ ܚܙܕܐ ܕܛܥܘܢܝܬܐ ܩܕܡܝܬܐ ܬܢܚ، ܝܗܘܕܝ̈ܐ ܟܐ ܙܪܙܝ ܗܘܘ ܓܪܕܝܐ ܕܠܚܡܐ. ܩܐ ܝܘܡܐ ܕܦܢܛܩܘܣܛܐ، ܝܥܢܝ ܝܘܡܐ ܕܚܙܕܐ ܕܚܛ̈ܐ، ܐܗܐ ܓܪܕܝܐ ܕܠܚܡܐ ܐܝܬ ܗܘܐ ܓܘܗ ܚܡܝܪܐ. ܐܝܬ ܗܘܐ ܓܘܗ ܚܡܝܪܐ، ܝܥܢܝ it was leavened، ܝܥܢܝ yeast ܕܪܝ ܗܘܐ ܓܘܗ. ܘܐܢܝ ܟܐ ܕܒܚܝ ܗܘܘ ܠܗ ܐܗܐ، ܐܢܝ ܠܚܡܐ ܩܛܥܬܐ ܕܓܪܕܝܐ ܡܐܟ ܫܟܪܬܐ ܝܢ ܛܥܢܬܐ ܕܡܢܬܐ ܡܢ ܐܠܗܐ. ܘܐܢܢܩܝܬܐ ܝܠܗ ܩܕ ܡܕܟܪܢ ܩܬܘܟܘܢ ܩܕ ܥܕܢܬܐ ܕܝܗܘܐ ܥܐܕܐ ܕܦܨܚܐ، Passover، ܐܢܝ ܕܟܐ ܙܪܙܝ ܗܘܘ ܓܪܕܝܐ، ܐܝܢܐ ܓܘ ܓܪܕܝܐ ܕܥܐܕܐ ܕܦܨܚܐ ܠܝܬ ܗܘܐ ܗܝܟ ܚܡܝܪܐ، ܝܗܘܐ ܦܛܝܪܐ، ܝܥܢܝ ܠܝܬ ܗܘܐ ܓܘܗ yeast. ܩܡܘܕܝ؟ ܩܡܘܕܝ ܓܘ ܥܐܕܐ ܕܦܨܚܐ ܠܝܬܢ yeast، ܐܝܢܐ ܓܘ ܥܐܕܐ ܕܦܢܛܩܘܣܛܐ ܝܥܢܝ ܚܙܕܐ ܕܚܛ̈ܐ ܐܝܬܢ yeast؟ ܣܒܒ ܕܐܟܝ ܕܐܡܝܪܝ ܩܬܘܟܘܢ، ܥܐܕܐ ܕܦܨܚܐ ܝܠܗ ܢܝܫܢܩܐ ܕܡܪܢ ܝܫܘܥ ܡܫܝܚܐ ܗܘ ܕܡܝܬ ܠܗ ܒܘܬ ܚܛܪ ܕܚܛܝܬ̈ܐ ܕܝܢ ܘܕܡܗ ܦܝܫܠܗ ܫܦܝܟܐ. ܘܣܒܒ ܓܘ ܡܪܢ ܝܫܘܥ ܡܫܝܚܐ ܠܝܬ ܚܛܝܬܐ، ܘܐܗܐ ܚܡܝܪܐ ܝܠܗ ܢܝܫܢܩܐ ܕܚܛܝܬܐ، ܘܕܐܟܝ ܕܒܙܝܕܐ ܝܠܗ ܗܪ ܗܕܟܐ ܚܛܝܬܐ ܟܐ ܙܝܕܐ، ܓܘ ܠܚܡܐ ܕܙܪܙܝ ܗܘܘ ܠܗܘܢ ܓܘ ܥܐܕܐ ܕܦܨܚܐ ܗܝܟ ܚܡܝܪܐ ܠܐ ܡܬܝ ܗܘܐ. ܐܝܢܐ ܓܘ ܠܚܡܐ ܕܙܪܙܝ ܗܘܘ ܠܗܘܢ ܓܪܕܝܐ ܩܐ ܥܐܕܐ ܕܦܢܛܩܘܣܛܐ ܝܢ ܥܐܕܐ ܕܚܙܕܐ ܕܚܛ̈ܐ، ܣܒܒ ܝܠܗ ܢܝܫܢܩܐ ܕܐܬܝܬܐ ܕܪܘܚܐ ܕܩܘܕܫܐ ܘܒܢܝܬܐ ܕܥܕܬܐ. ܘܐܚܢܢ ܒܝܕܥܝܐ ܝܘܚ ܡܐܟ ܡܢܢܐ ܟܠܢ ܬܢܝܐ ܝܘܚ ܡܘ؟ ܚܛܝ̈ܐ. ܒܣ ܓܘ ܕܗܘ ܠܚܡܐ ܐܝܬܢ ܚܡܝܪܐ. ܘܐܚܢܢ ܪܒܐ ܪܚܩܐ ܝܘܚ ܡܢ ܕܐܝܐ ܕܚܝܚ ܚܕܐ ܚܝܘܬܐ ܕܩܕ ܠܝܬ ܓܘܗ ܚܛܝܬܐ ܡܐܟ ܡܪܢ ܝܫܘܥ ܡܫܝܚܐ. ܒܣ ܐܠܗܐ ܒܕܐܗܐ ܐܘܪܚܐ ܕܝܗܒܠܬܐ ܕܪܘܚܗ ܓܘ ܝܘܡܐ ܕܦܢܛܩܘܣܛܐ، ܬܡܘܡܐ ܠܗ ܐܢܝ ܫܟܠ̈ܐ ܕܩܕ ܝܗܘܐ ܓܘ ܕܝܬܝܩܐ ܥܬܝܩܬܐ، ܘܡܚܙܘܝܐ ܝܠܗ ܫܘܠܐ ܕܡܪܢ ܝܫܘܥ ܡܫܝܚܐ ܩܐ ܦܪܩܬܐ ܕܥܕܬܐ ܕܓܢܗ. ܓܘ ܕܗܘ ܝܘܡܐ ܕܦܢܛܩܘܣܛܐ، ܥܕܢܐ ܐܝܬ ܗܘܐ ܙܘܝܚܐ ܕܛܥܘܢܝܬ̈ܐ ܩܕܡܝ̈ܐ، ܐܢܝ ܕܐܠܗܐ ܩܘܘܠܐ ܠܗ ܕܩܕ ܦܝܫܝ ܚܙܝܕܐ، ܐܝ ܗܘܝܐ ܝܠܗ ܚܕ ܢܝܫܢܩܐ، ܚܕ ܫܟܠܐ، ܚܕ symbol، ܒܝܗܒܠܬܐ ܕܪܘܚܐ، ܩܐ ܕܐܢܝ ܕܩܕ ܐܠܗܐ ܬܢܚ guarantee ܥܒܕܐ ܝܠܗ. ܐܗܐ ܚܒܪܐ ܕܦܝܫܐ ܝܠܗ ܡܘܦܠܚܐ ܬܡܐ ܝܠܗ ܥܪܒܘܢ. ܥܪܒܘܢ ܝܥܢܝ ܥܕܢܐ ܕܝܗܒܬ ܩܐ ܚܕܐ ܒܪܬܐ ܚܕܐ ܗܠܩܬܐ ܕܛܠܒܘܬܐ. ܝܥܢܝ guarantee ܥܒܕܐ ܩܕ ܐܢܐ ܩܕ ܝܘܚ ܒܬ ܓܘܪܢ. ܒܣ ܐܠܗܐ ܒܝܕ ܝܗܒܠܬܐ ܕܪܘܚܐ ܩܕ ܝܢ guarantee ܥܒܕܐ ܝܠܗ، ܚܛܪܓܡ ܥܒܕܐ ܝܠܗ ܩܕ ܐܚܢܢ ܒܬ ܗܘܝ ܠܢ ܣܗܡܐ ܓܘ ܕܗܝ ܚܙܕܐ ܫܡܝܢܝܬܐ ܘܐܒܕܝܢܝܬܐ، ܘܒܬ ܦܝܫܚ ܓܘܡܥܐ ܡܢ ܐܠܗܐ ܡܘܝܕܠܐ ܓܘ ܫܡܝܐ. ܒܣ ܐܢܝ ܕܩܕ ܝܢܐ ܓܡܝܥܐ ܓܘ ܝܘܡܐ ܕܦܢܛܩܘܣܛܐ، ܟܠ ܡܘܝܕܠܐ ܓܡܝܥܐ ܝܢܐ ܓܘ ܚܕܐ ܕܘܟܬܐ، ܘܒܩܪܝܐ ܝܘܚ ܓܘ ܦܪܟܣܝܣ ܩܦܠܐܘܢ 2 ܩܕ ܡܢ ܢܓܣܬܢ، ܡܢ ܢܓܣܬܢ، ܡܢ ܫܡܝܐ ܗܘܐ ܠܗ ܚܕܐ ܩܘܡܬܐ. ܘܐܗܐ ܝܠܗ ܕܐܟܝ ܕܐܡܝܪܝ، ܐܗܐ ܝܠܗ ܚܕ ܫܘܠܐ ܐܠܗܝܐ ܩܕ ܦܝܫ ܠܗ ܗܘܝܐ ܒܝܕ ܐܠܗܐ ܥܠ ܥܕܢܐ ܕܐܠܗܐ ܕܡܘܬܒܐ ܠܗ، ܥܠ ܝܘܡܐ ܕܦܢܛܩܘܣܛܐ. ܗܝܟ ܠܐ ܝܠܗ ܐܣܝܪܬܐ ܐܗܐ ܐܬܝܬܐ ܕܪܘܚܐ ܒܕܐܗܐ ܕܡܘܕܝ ܒܪܢܫܐ ܒܛܠܒܐ ܝܠܗ، ܝܢ ܡܘܕܝ ܒܪܢܫܐ ܨܠܘܝܐ ܝܠܗ، ܝܢ ܡܘܓܪܐ ܒܪܢܫܐ ܓܢܗ ܗܕܘܪܐ ܝܠܗ. ܗܝܟ ܚܕ ܡܢ ܕܐܢܝ 120 ܓܢܬ̈ܐ ܠܐ ܝܢܐ ܚܝܫܐ ܬܡܐ ܘܛܠܒܝ ܩܕ ܝܐ ܐܠܗܐ ܡܘܕ ܠܢ ܒܝܕ ܪܘܚܐ ܕܓܢܘܟ. That doesn't happen. ܘܐܢܝ ܐܢܫ̈ܐ، ܐܢܝ ܡܗܘܡܢ̈ܐ، ܬܡܐ ܝܢܐ، ܘܥܕܢܐ ܕܐܠܗܐ ܒܣܡ ܠܗ ܠܗ ܡܢ ܢܓܣܬܢ ܒܐܡܪܐ ܡܢ ܫܡܝܐ. ܘܐܕܝܘܡ ܐܚܢܢ ܒܚܙܝܐ ܝܘܚ ܐܢܫ̈ܐ ܘܝܘܠܦܢ̈ܐ ܕܩܕ ܒܐܡܪܐ ܝܢܐ ܩܕ ܐܚܢܢ ܓܪܓ ܡܝܕܚ ܒܝܕ ܪܘܚܐ ܕܐܠܗܐ، ܘܐܚܟܝ ܓܪܓ ܨܠܚ، ܘܐܚܟܝ ܓܪܓ ܬܦܬܫܚ، ܘܐܚܟܝ ܓܪܓ ܚܝܚ ܚܕܐ ܚܝܘܬܐ ܩܕܝܫܬܐ، ܘܢܝܚܐ ܢܝܚܐ ܐܗܐ ܡܥܡܘܕܝܬܐ ܕܪܘܚܐ ܕܩܘܕܫܐ ܒܬ ܗܘܝܐ، ܘܒܬ ܥܒܕܚ ܠܗ ܟܠ ܓܗܐ ܕܩܕ ܒܥܝܐ ܝܘܚ ܟܐ ܡܨܚ ܐܗܐ ܡܢܕܝ ܥܒܕܚ ܠܗ. ܘܒܚܙܝܐ ܝܘܚ ܩܕ ܐܗܐ ܝܘܠܦܢܐ ܠܐ ܝܠܗ ܒܕܒܩܐ ܡܢ ܗܡܙܡܢ ܕܐܠܗܐ. ܘܡܢ ܢܓܣܬܢ ܒܐܡܪܐ ܡܢ ܫܡܝܐ، ܒܐܡܪܐ ܐܬܐ ܠܗ ܚܕ ܩܠܐ. ܘܗܘܐ ܠܗ ܡܢ ܢܓܣܬܢ ܡܢ ܫܡܝܐ ܡܘ؟ ܚܕ ܩܠܐ ܐܝܟ ܡܚܝܬܐ ܕܦܘܚܐ ܪܒܐ ܚܝܠܢܐ. ܒܐܡܪܐ ܡܠܐ ܠܗ ܟܠܗ ܗܘ ܒܝܬܐ ܘܝܬܝܒܐ ܝܗܘܐ ܓܘܗ ܐܢܝ 120 ܓܢܬ̈ܐ. ܐܗܐ ܩܠܐ ܐܬܐ ܠܗ ܡܐܟ ܚܕ ܩܠܐ ܕܩܕ ܐܢܐ ܡܕܡܘܝܢ ܥܠ ܢܫܡܐ ܕܐܠܗܐ، ܢܦܣܐ ܕܐܠܗܐ. ܘܐܗܐ ܢܦܣܐ ܕܐܠܗܐ، ܝܢ ܢܫܡܬܐ ܕܐܠܗܐ ܡܚܠܝܬܐ، ܝܠܗ ܡܘ؟ ܝܠܗ ܪܘܚܐ ܕܩܘܕܫܐ. ܐܗܐ ܩܠܐ ܡܠܝܐ ܝܠܗ ܐܗܐ ܒܝܬܐ. ܠܝܬ ܬܡܐ ܦܘܚܐ، ܠܝܬ ܚܕ ܡܢܕܝ ܕܓܘܓ، ܐܝܢܐ ܩܠܗ ܐܝܬܢ ܒܐܡܪܐ. ܡܠܝܐ ܝܠܗ ܐܗܐ ܒܝܬܐ. ܘܐܗܐ ܩܠܐ ܒܐܡܪܐ ܒܕܡܝܐ ܝܠܗ ܥܠ ܩܠܐ ܕܬܢܚ ܚܕ ܦܘܚܐ ܪܒܐ ܚܝܠܢܐ، ܘܒܐܡܪܐ ܡܠܐ ܠܗ ܠܟܠܗ ܗܘ ܒܝܬܐ ܩܕ ܝܬܝܒܐ ܝܗܘܐ ܓܘܗ. ܟܠ ܗܘ ܒܝܬܐ ܡܠܝ ܠܗ. ܘܐܡܪܐ ܡܢ ܒܬܪ ܗܕܐ ܚܕܐ ܩܘܡܬܐ ܐܚܪܬܐ ܐܝܬܢ. ܘܐܡܪܐ ܝܠܗ ܡܢ ܢܓܣܬܢ ܦܝܫ ܠܗܘܢ ܚܙܝܐ ܐܠܗ ܠܫܢ̈ܐ ܕܦܝܫܝ ܗܘܘ ܦܘܠܝܐ ܐܝܟ ܢܘܪܐ، ܘܬܝܒ ܠܗܘܢ ܥܠ ܟܠ ܚܕ ܡܢܗ. ܐܗܐ ܝܠܗ ܚܕܐ ܩܘܡܬܐ ܐܠܗܝܬܐ ܡܥܓܒܢܬܐ ܕܩܕ ܒܥܝܢܐ ܕܦܝܫܐ ܝܠܗ ܚܙܝܬܐ. ܘܐܢܝ ܠܫܢ̈ܐ ܙܥܘܪ̈ܐ ܦܝܫ ܠܗܘܢ ܡܘܬܒܐ ܥܠ ܕܐܢܝ 120 ܦܪ̈ܨܘܦܐ. ܐܡܪܐ ܘܬܝܒ ܠܗܘܢ ܥܠ ܟܠ ܚܕ ܡܢܗ، ܝܥܢܝ ܥܠ 120 ܡܢܗ ܬܝܒ ܠܗܘܢ. ܘܦܝܫ ܠܗ ܡܘܬܒܬܐ ܐܗܐ ܠܫܢܐ ܕܒܕܡܝܐ ܝܠܗ ܥܠ ܠܫܢܐ ܕܢܘܪܐ. ܠܐ ܝܠܗ ܕܫܚܝܢܐ ܝܠܗ، ܠܐ ܝܠܗ ܕܩܕ ܚܕ ܡܢܕܝ ܩܘܘܡܐ ܝܠܗ، ܐܠܐ ܡܐܟ ܛܘܦܣܐ، ܡܐܟ ܚܕ ܫܟܠܐ ܩܕ ܒܐܬܝܐ ܝܠܗ ܘܒܬܝܒܐ ܝܠܗ ܥܠܗ. ܘܕܐܟܝ ܕܐܡܝܪܝ ܫܒܬܐ ܕܥܒܪ، ܐܢܢܩܝܬܐ ܝܗܘܐ ܩܕ ܚܙܝ ܗܘܘ ܒܥܝܢܝܗܝ ܩܕ ܐܗܐ ܡܢܕܝ ܩܘܘܡܐ ܝܠܗ، ܣܒܒ ܗܝ ܥܕܢܬܐ ܒܝܕܥܝܐ ܝܢܐ ܕܡܝܕܐ ܝܢܐ ܒܝܕ ܪܘܚܐ ܕܩܘܕܫܐ. ܗܪ ܗܘ ܓܪܕ، ܪܘܚܐ ܕܩܘܕܫܐ ܐܬܐ ܠܗ ܡܢ ܓܘ ܫܡܝܐ ܘܬܝܒ ܠܗ ܥܠ ܡܝ؟ ܥܠ ܡܪܢ ܝܫܘܥ ܡܫܝܚܐ ܒܐܘܪܚܐ ܕܚܝܘܢܐ. ܚܙܝܡܘܢ، ܪܘܚܐ ܕܐܠܗܐ ܦܪܨܘܦܐܝܬ ܟܐ ܦܠܚ ܓܘ ܚܝܘܬܐ ܕܝܢ. ܪܘܚܐ ܕܐܠܗܐ ܠܐ ܐܬܐ ܩܐ ܪܫܐ ܕܚܕܐ ܥܕܬܐ ܡܡܬ ܘܐܘܢ ܕܐܙܠ ܩܐ ܟܠܗ ܒܝܗܒܠ ܐܗܐ ܦܫܟܫ. ܐܗܐ ܪܘܚܐ personal ܝܠܗ، one by one ܝܠܗ. ܘܐܗܐ ܩܘܡܬܐ ܕܩܘܘܡܐ ܝܠܗ ܓܘ ܦܪܟܣܝܣ 2، ܝܗܒܠܗ ܡܘܠܕܐ ܩܐ ܥܕܬܐ ܕܐܠܗܐ ܩܕ ܝܠܗ ܦܓܪܐ ܕܡܫܝܚܐ. ܘܥܕܢ ܪܘܚܐ ܒܐܬܝܐ ܝܠܗ، ܚܕܟܡܐ ܐܢܫ̈ܐ ܟܐ ܬܢܝ ܐܗܐ ܪܘܚܐ ܐܚܢܢ ܟܐ ܡܨܚ ܬܠܩܚ ܠܗ. ܐܝܢܐ ܥܕܢ ܪܘܚܐ ܒܐܬܝܐ ܝܠܗ، ܠܐ ܝܠܗ ܐܚܟܝ ܒܐܬܝܐ ܝܬܒܐ ܕܦܢܗ، ܐܡܪܐ ܒܥܒܪܐ ܝܠܗ ܓܘܗ ܘܒܚܝܐ ܝܠܗ ܡܢܗ. Takes up residence in them. ܘܐܢܝ ܗܝ ܥܕܢܬܐ ܙܘܘܓܐ ܝܢܐ ܓܘ ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܐܗܐ ܪܒܐ ܐܢܢܩܝܬܐ ܝܠܗ. ܪܒܐ ܐܢܢܩܝܬܐ ܝܠܗ. ܘܐܕܝܐ ܒܬ ܡܛܢ ܥܠܘܗ ܩܡܘܕܝ. ܣܒܒ ܐܘܦ ܐܚܢܢ ܟܠܢ، ܐܡܪ ܠܗ ܗܡܙܡܢ ܕܐܠܗܐ، ܒܚܕ ܪܘܚܐ ܠܚܕ ܦܓܪܐ ܥܡܕ ܠܢ. ܘܟܠܢ ܡܢ ܚܕܐ ܪܘܚܐ، ܐܡܪܐ، ܫܬܝ ܠܢ. ܟܠܢ ܗܡܢܢ̈ܐ ܒܚܕ ܪܘܚܐ ܘܒܚܕ ܦܓܪܐ. ܘܓܗܐ ܕܐܪܒܥܐ، ܚܕ ܡܢܕܝ ܐܚܪܢܐ ܩܘܘܡܐ ܝܠܗ ܩܕ ܝܠܗ ܡܥܓܒܢܐ. ܘܐܡܪܐ ܦܝܫ ܠܗܘܢ ܡܠܝܐ ܟܠܗ ܒܪܘܚܐ ܕܩܘܕܫܐ. ܦܝܫ ܠܗܘܢ ܡܠܝܐ ܟܠܗ ܒܪܘܚܐ ܕܩܘܕܫܐ. ܐܗܐ ܡܥܡܘܕܘܬܐ، ܡܘܚܒ̈ܝ، ܝܠܗ one time event. ܩܘܡܐ ܚܕܐ ܓܗܐ. ܠܐܟܐ ܩܘܘܡܐ ܝܠܗ ܓܗܐ ܕܩܕܡܬܐ، ܓܘ ܝܘܡܐ ܕܦܢܛܩܘܣܛܐ. ܐܗܐ ܩܘܡܬܐ ܟܐ ܩܘܡܐ ܓܘ ܚܝܘܬܐ ܕܟܠ ܚܕ ܗܡܢܢܐ. ܗܘ ܝܘܡܐ ܕܦܪܩ، ܗܘ ܝܘܡܐ ܕܐܠܗܐ ܡܘܬܒܐ ܝܠܗ، ܗܘ ܝܘܡܐ ܕܐܗܐ ܦܪܨܘܦܐ ܦܪܩ. ܐܗܐ ܩܘܡܬܐ ܕܡܥܡܕܬܐ ܕܪܘܚܐ ܕܩܘܕܫܐ. ܚܕܐ ܓܗܐ ܐܚܟܝ ܟܐ ܩܘܡܐ، ܡܘܚܒ̈ܝ. ܐܗܐ ܠܐ ܝܠܗ ܚܕ ܡܢܕܝ ܕܩܕ ܒ100 ܓܗ̈ܐ ܐܚܢܢ ܛܠܒܚ ܠܗ ܝܢ ܥܒܕܚ ܠܗ. ܗܡܙܡܢ ܕܐܠܗܐ ܓܘ 1 ܩܘܪ̈ܢܬܝܐ ܩܐ ܕܝܢ ܐܡܪܐ ܝܠܗ ܣܒܒ ܐܘܦ ܐܚܢܢ ܟܠܢ ܒܚܕ ܪܘܚܐ ܡܢܕܪܫ ܠܚܕ ܦܓܪܐ ܥܡܕ ܠܢ. ܠܝܬ ܠܢ ܣܢܝܩܘܬܐ ܩܕ 100 ܓܗ̈ܐ ܐܫܠܐ ܥܒܕܚ ܠܗ ܩܕ ܙܘܓܚ ܠܦܓܪܐ ܕܡܫܝܚܐ. ܥܕܢܐ ܙܘܘܓܐ ܝܘܚ ܠܦܓܪܐ ܕܡܫܝܚܐ، ܥܕܢܐ ܪܘܚܐ ܕܐܠܗܐ ܩܕ ܝܠܗ ܚܝܬܐ ܝܗܒܠ ܚܝ̈ܐ أبديين ܩܐ ܕܝܢ، ܗܘܝܐ ܝܘܚ ܗܕܡ̈ܐ ܕܦܓܪܐ ܕܡܫܝܚܐ. ܓܗܐ ܕܩܕܡܬܐ ܩܘܘܡܐ ܝܠܗ، ܘܟܠܗ ܗܡܢܢ̈ܐ ܡܢ ܕܐܗܐ ܝܘܡܐ ܠܒܬܪ، ܐܢܝ ܕܦܪܩܐ ܝܢܐ، ܗܪ ܐܗܐ ܫܘܠܐ ܡܥܓܒܢܐ، ܩܕ ܠܝܬ ܓܘܗ ܪܚܫܐ، ܠܝܬ ܓܘܗ experience، ܒܬ ܩܘܡ ܠܟܠ ܚܕ ܐܢܫܐ ܐܗܐ ܡܥܡܕܬܐ ܕܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܡܫܦܘܚܐ ܝܠܗ ܓܢܗ ܥܠ ܚܝ̈ܐ ܕܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܘܝܗܒܐ ܠܗ ܚܝ̈ܐ ܠܥܠܡ، ܘܝܗܒܐ ܠܗ ܐܗܐ ܗܩܘܬܐ ܕܗܘܝ ܗܕܡ̈ܐ ܕܦܓܪܐ ܕܡܪܢ ܝܫܘܥ ܡܫܝܚܐ. ܘܡܢ ܒܬܪ ܗܕܟ ܩܕ ܐܡܪܐ ܝܠܗ ܦܝܫ ܠܗܘܢ ܡܠܝܐ ܟܠܗ ܒܝܕ ܪܘܚܐ. ܡܢ ܒܬܪ ܡܥܡܘܕܘܬܐ ܐܝܬܢ ܡܠܝܬܐ ܒܪܘܚܐ. ܡܥܡܘܕܘܬܐ ܗܡ ܩܘܘܡܐ ܝܠܗ. ܡܫܝܚܐ ܡܘ ܐܡܝܪܗ ܓܘ ܦܪܟܣܝܣ 1:5؟ ܐܡܝܪܗ ܐܚܬܘܢ ܒܬ ܥܡܕܝܬܘܢ ܒܝܕ ܪܘܚܐ ܕܩܘܕܫܐ. And this is the time. ܐܗܐ ܝܠܗ ܥܕܢܐ ܕܩܕ ܐܗܐ ܗܡܙܡܬܐ ܕܡܫܝܚܐ ܒܐܬܝܐ ܝܠܗ ܠܐܝܬܘܬܐ. ܐܝܢܐ ܓܗܐ ܕܐܪܒܥܐ ܠܐ ܝܠܗ ܒܐܡܪܐ ܩܕ ܐܚܟܝ ܒܬ ܡܥܡܕܝܬܘܢ ܒܝܕ ܪܘܚܐ. ܒܐܡܪܐ ܒܬ ܦܝܫܝܬܘܢ ܡܠܝܐ ܒܝܕ ܪܘܚܐ ܕܩܘܕܫܐ. ܘܠܐܟܐ ܝܠܗ ܕܩܕ ܐܢܐ ܘܐܢܬ ܒܬ ܗܘܝ ܠܢ experience. ܠܐܟܐ ܝܠܗ ܕܩܕ ܐܢܐ ܘܐܢܬ ܒܬ ܗܘܝ ܠܢ ܪܚܫܐ. This is experiential. ܐܗܐ ܝܠܗ ܥܕܢܬܐ ܕܗܡܢܢܐ، ܬܚܘܬ ܬܓܒܪܢܘܬܐ ܕܪܘܚܐ ܕܐܠܗܐ، ܫܪܘܝܐ ܝܠܗ ܡܚܙܘܝܐ ܛܥܘܢܬܐ ܕܪܘܚܐ. ܚܘܒܐ، ܚܕܘܬܐ، ܫܠܡܐ، ܡܪܝܟܬܐ ܕܒܝܢܐ، ܒܣܝܡܘܬܐ، ܛܒܘܬܐ، ܗܝܡܢܘܬܐ، ܡܟܝܟܘܬܐ، ܘܕܒܩܬܐ ܕܓܢܐ. ܠܐ ܚܝܠܐ ܕܩܕ ܥܕܢܐ ܪܘܚܐ ܕܐܠܗܐ ܦܝܫܐ ܝܠܗ، ܡܝܕܐ ܡܝܫܚ ܡܝܕܐ ܒܝܗ، ܚܪܬܐ ܡܠܝܢ ܝܠܗ. ܒܐܡܪܐ ܗܝ ܥܕܢܐ ܝܠܗ ܩܕ ܐܚܢܢ ܒܬ ܫܪܚ ܒܪܓܫܐ، ܣܒܒ ܫܪܘܝܐ ܝܘܚ ܡܚܘܒܐ، ܗܘܝܐ ܝܘܚ ܚܕܝܐ، ܐܝܬܠܢ ܫܠܡܐ، ܐܝܬܠܢ ܗܝܡܢܘܬܐ. ܒܕܒܩܐ ܝܘܚ ܓܢܢ، ܝܘܚ ܡܘ؟ ܡܟܝܟ̈ܐ. ܠܐ ܚܝܠܐ ܕܗܡܢܢܐ ܫܪܘܝܐ ܝܠܗ ܒܛܥܡܐ ܚܝܠܐ ܕܪܘܚܐ ܕܩܘܕܫܐ. ܡܘܚܒ̈ܝ، ܫܡܥܡܘܢ ܨܦܝܝ. ܠܐ ܚܝܠܐ ܕܗܡܢܢܐ ܫܪܘܝܐ ܝܠܗ ܒܛܥܡܐ ܘexperience ܥܒܕܐ ܚܝܠܐ ܕܪܘܚܐ ܕܩܘܕܫܐ. ܡܥܡܘܕܝܬܐ ܡܬܘܝܐ ܝܠܗ ܓܘ ܦܓܪܐ ܕܡܫܝܚܐ، ܡܘܚܒ̈ܝ. ܡܥܡܘܕܝܬܐ، ܪܘܚܐ ܕܐܠܗܐ ܡܬܘܝܐ ܝܠܗ ܓܘ ܕܝܝ. ܐܝܢܐ ܡܠܝܬܐ ܕܪܘܚܐ ܕܐܠܗܐ ܝܠܗ ܓܘܫܬܐ ܕܪܘܚܐ ܕܐܠܗܐ ܓܘ ܦܓܪܐ ܕܝܝ، ܩܕ ܠܒܠܢ ܠܝ ܩܕ ܐܢܐ ܡܚܙܢ ܠܗܘܢ ܐܢܝ ܛܥܘܢܝܬ̈ܐ ܕܪܘܚܐ، ܐܝ ܛܥܘܢܬܐ ܕܪܘܚܐ ܡܚܠܝܬܐ. ܘܗܘܐ ܠܝ ܗܘ ܕܘܒܪܐ ܕܚܫܝܚܐ ܝܠܗ ܡܢ ܚܕ ܗܡܢܢܐ. Now، ܪܒܐ ܐܢܫ̈ܐ ܟܐ ܬܢܝ، ܟܡܐ ܣܒܒ ܐܢܬ ܬܠܩܬ ܠܗ ܪܘܚܐ ܕܩܘܕܫܐ. ܣܒܒ ܪܘܚܐ ܕܩܘܕܫܐ ܓܢܗ ܓܪܝܫܐ ܝܢܐ، ܒܣ ܟܡܐ ܣܒܒ ܬܠܩܝ ܠܗ. ܐܝܢܐ ܗܘ ܚܒܪܐ ܠܐ ܝܠܗ ܕܘܙ. ܐܢܐ ܘܐܢܬ ܠܐ ܡܨܚ ܬܠܩܚ ܠܗ ܪܘܚܐ ܕܩܘܕܫܐ، ܣܒܒ ܪܘܚܐ ܕܩܘܕܫܐ ܓܢܗ ܩܐ ܕܝܢ ܝܗܒܠ ܗܝ ܚܬܪܓܡܘܬܐ ܩܕ ܐܚܢܢ ܒܬ ܗܘܝ ܠܢ ܝܪܬܘܬܐ، ܒܬ ܡܛܚ ܥܠ ܕܗܝ ܝܪܬܘܬܢ ܩܕ ܗܘ ܩܘܒܠ ܠܗ ܝܠܗ. ܒܣ ܠܐ ܝܠܗ ܚܕ ܡܢܕܝ ܕܗܘܝ ܠܘܟ ܠܐ ܗܘܝ ܠܘܟ، ܗܘܝ ܠܘܟ ܠܐ ܗܘܝ ܠܘܟ. ܠܐ، ܠܐ ܡܨܐ ܗܘܝܐ. ܕܪܩܘܒܠ ܕܗܡܙܡܢ ܕܐܠܗܐ ܒܟܠܝܐ ܝܠܗ ܗܘ ܡܐܡܪܐ. ܐܢܐ ܘܐܢܬ ܠܐ ܡܨܚ ܬܠܩܚ ܠܗ ܪܘܚܐ ܕܩܘܕܫܐ. ܐܢܐ ܘܐܢܬ ܠܐ ܡܨܚ ܗܘܚ ܠܐ ܒܪܘܚܐ ܕܩܘܕܫܐ ܐܢ ܝܘܚ ܗܡܢܢ̈ܐ. ܘܐܗܐ ܟܘܬܫܐ ܕܝܢ، ܬܢܚ، ܐܗܐ challenge ܕܝܢ، ܐܗܐ ܦܠܫܐ ܕܝܢ ܡܢ ܚܕ ܟܪܣܛܝܢܐ، ܠܐ ܝܠܗ ܩܕ ܐܚܢܢ ܓܪܓ ܗܕܪܐ ܦܝܫܚ ܡܝܕܐ، ܠܐ. ܣܒܒ ܓܘ ܡܥܡܘܕܝܬܐ ܪܘܚ ܩܘܕܫܐ ܒܐܡܪܐ ܝܠܗ ܒܝܢ. ܐܝܢܐ challenge ܕܝܢ ܐܗܐ ܝܠܗ ܩܕ ܐܢܐ ܘܐܢܬ ܕܐܟܝ ܡܚܙܚ ܠܗܘܢ ܛܥܘܢܬܐ ܕܪܘܚܐ ܓܘ ܚܝܘܬܐ ܕܝܢ. ܕܐܟܝ ܫܒܩܚ ܗܡܙܡܢ ܕܐܠܗܐ، ܪܘܚܐ ܕܐܠܗܐ ܩܐ ܕܝܢ control ܥܒܕ، ܗܘܐ ܚܟܡ ܥܠ ܚܝܘܬܐ ܕܝܢ. ܩܕ ܐܢܐ ܘܐܢܬ ܡܝܬܚ ܚܩܪܐ ܠܐܠܗܐ. ܩܕ ܐܢܐ ܘܐܢܬ ܡܐܟ ܗܡܢܢ̈ܐ، ܒܝܕ ܫܦܩܬ ܕܐܠܗܐ ܚܝܚ ܠܗ ܚܝܘܬܐ، ܒܝܕ ܕܐܢܝ ܛܥܘܢܬܐ ܕܪܘܚܐ ܕܩܘܕܫܐ، ܒܝܕ ܗܝܡܢܘܬܐ. ܒܚܕ ܚܝܘܬܐ ܕܩܕ ܡܠܝܬܐ ܝܠܗ ܡܢ ܗܝܡܢܘܬܐ ܕܡܫܝܚܐ. ܐܝܐ ܝܠܗ ܟܬܢܘܝܬܐ ܝܢ ܟܘܬܫܐ ܝܢ challenge ܕܝܢ. ܒܥܝܢ ܨܦܝܝ ܕܒܩܚ ܢܬܐ ܠܟܡܐ، ܬܢܚ ܬܠܬܐ ܐܪܒܥܐ ܦܪ̈ܨܘܦܐ ܕܩܕ ܐܢܐ ܒܥܝܢ ܩܬܘܟܘܢ ܡܚܙܢ ܠܗܘܢ ܓܘ ܕܝܬܝܩܐ ܚܕܬܐ ܕܩܕ ܡܠܝܐ ܝܢܐ ܡܢ ܪܘܚܐ ܕܩܘܕܫܐ. ܐܝ ܩܕܡܝܬܐ ܫܡܥܘܢ ܟܐܦܐ، ܓܘ ܦܪܟܣܝܣ 4:8، Acts 4:8. ܫܡܥܘܢ ܟܐܦܐ ܐܡܪܐ ܡܠܝܐ ܡܢ ܪܘܚܐ ܕܩܘܕܫܐ ܫܘܪܐ ܠܗ ܡܟܪܘܙܐ. ܐܡܝܪܗ ܐܠܗ. ܓܘ ܕܐܗܐ ܥܕܢܐ ܪܘܚܐ ܕܩܘܕܫܐ، ܝܥܢܝ ܡܘ ܥܒܕܐ ܝܠܗ؟ ܡܠܝܐ، ܝܥܢܝ control ܥܒܕܐ ܝܠܗ ܩܐ ܫܡܥܘܢ ܟܐܦܐ. ܕܐܟܝ ܕܗܡܙܘܡܐ ܝܠܗ. ܝܥܢܝ ܪܘܚܐ ܕܩܘܕܫܐ ܠܐ ܐܚܟܝ ܒܐܡܪܐ ܝܠܗ ܒܝܗ، ܡܓܘܓܐ ܝܠܗ ܩܕ ܗܘܕܐ ܠܗ ܗܘ ܡܢܕܝ ܕܪܙܝܐ ܕܐܠܗܐ ܝܠܗ. ܥܒܕ ܠܗ ܗܘ ܡܢܕܝ ܕܪܙܝܐ ܕܐܠܗܐ ܝܠܗ. ܓܘ ܦܪܟܣܝܣ 4:31، Acts 4:31. ܒܚܙܝܐ ܝܘܚ ܟܕ ܨܘܠܐ ܠܗܘܢ، ܦܝܫ ܠܗܘܢ ܡܠܝܐ ܒܪܘܚܐ ܕܩܘܕܫܐ. ܘܡܘ ܥܒܕ ܠܗܘܢ؟ ܘܗܡܙܡ ܠܗܘܢ، ܘܗܡܙܡܝ ܗܘܘ ܒܓܘܪܐܬ ܗܡܙܡܢ ܕܐܠܗܐ. ܗܡܙܡܢ ܕܐܠܗܐ. ܒܚܙܝܐ ܝܬܘܢ، ܥܕܢܐ ܒܪܢܫܐ ܡܠܝܐ ܝܠܗ ܡܢ ܪܘܚ ܩܘܕܫܐ، ܗܘ ܡܢܕܝ ܕܩܕܡܝܐ ܕܒܚܙܝܐ ܝܘܚ ܣܗܡܐ ܙܘܕܐ ܥܕܢܐ ܝܠܗ ܟܪܘܙܘܬܐ ܕܗܡܙܡܢ ܕܐܠܗܐ. ܣܛܝܦܢܘܣ ܝܗܘܐ ܚܕ ܐܢܫܐ ܦܝܫܐ ܓܘܒܝܐ ܩܕ ܗܘܐ ܚܠܡܬ، ܒܐܡܪܐ ܝܗܘܐ ܓܘ ܦܪܟܣܝܣ 6:5، Acts 6:5. ܣܛܝܦܢܘܣ ܝܗܘܐ ܚܕ ܐܢܫܐ ܡܠܝܐ ܡܢ ܗܝܡܢܘܬܐ ܘܡܠܝܐ ܡܢ ܪܘܚܐ ܕܩܘܕܫܐ. ܒܚܙܝܐ ܝܬܘܢ؟ ܐܗܐ ܝܠܗ ܗܘ ܦܪܨܘܦܐ ܕܚܝܘܗ ܡܠܝܐ ܝܢܐ ܡܢ ܪܘܚܐ. He's a spirit-filled man. ܡܥܢܝܐ ܡܘ ܝܠܗ؟ ܡܥܢܝܐ ܐܗܐ ܝܠܗ ܩܕ ܐܘܪܚܐ ܒܪܚܫܐ ܝܠܗ ܓܘ ܚܝܠܐ ܕܪܘܚܐ. He walked in the power of the Spirit. ܡܥܢܝܐ ܐܝܐ ܝܠܗ. ܘܡܚܙܘܝܐ ܝܠܗ ܐܝ ܛܥܘܢܬܐ ܕܪܘܚܐ ܓܘ ܚܝܘܬܗ. He manifests the fruit of the Spirit. ܥܕܢܐ ܒܚܙܝܐ ܝܘܚ ܫܐܘܠ، ܐܠܗܐ ܫܚܠܘܦܐ ܝܠܗ ܚܝܘܗ. ܫܐܘܠ، ܥܕܢܐ ܐܠܗܐ ܚܝܘܗ ܫܚܠܘܦܐ ܝܠܗ. ܓܘ ܦܪܟܣܝܣ 9:17، ܒܐܘܪܚܐ ܕܚܢܢܝܐ. ܚܙܝܡܘܢ ܡܘ ܐܡܪ ܠܗ Acts 9:17. ܐܡܪܐ ܘܚܢܢܝܐ ܦܠܝܛ ܠܗ ܘܥܒܝܪܗ ܠܒܝܬܐ ܗܝ ܕܘܟܬܐ ܕܫܐܘܠ ܝܗܘܐ. ܘܡܘܬܒ ܠܗ ܥܠܘܗ ܐܝܕܐ، ܥܠ ܫܐܘܠ. ܘܐܡܝܪܗ ܐܠܗ: ܫܐܘܠ، ܠܐ ܕܫܡܢܝ، ܫܐܘܠ، ܠܐ ܩܛܘܠܐ. ܡܘ ܐܡܝܪܗ؟ ܐܡܝܪܗ: ܫܐܘܠ ܐܚܘܢܝ، ܡܪܢ ܝܫܘܥ ܕܦܝܫܠܗ ܚܙܝܐ ܐܠܘܟ ܒܐܘܪܚܐ ܕܒܝܘ ܒܐܬܝܐ ܝܘܬ ܗܘܐ، ܩܐ ܕܝܝ ܫܘܕܪܐ ܝܠܗ، ܩܕ ܐܢܐ ܐܬܢ، ܒܐܡܪܐ، ܩܕ ܐܢܬ ܗܝ ܩܕܡܝܬܐ ܚܙܝܬ، ܘܕܬܪܝ، ܦܝܫܬ ܡܠܝܐ ܪܘܚܐ ܕܩܘܕܫܐ. ܒܣ ܐܗܐ ܬܚܡܢܬܐ ܕܡܠܝܬܐ ܒܝܕ ܪܘܚܐ ܕܩܘܕܫܐ، ܡܥܢܝܘܗ ܠܐ ܝܠܗ ܪܒܐ ܥܣܩܐ ܡܘܚܒ̈ܝ. ܡܥܢܝܘܗ ܐܗܐ ܝܠܗ ܩܕ ܪܘܚܐ ܕܩܘܕܫܐ ܗܘ ܕܝܠܗ ܒܚܝܐ ܓܘ ܕܝܝ، ܓܘ ܚܝܘܬܐ ܕܚܕ ܗܡܢܢܐ. ܐܝܬ ܠܗ complete control. ܚܟܘܡܐ ܝܠܗ ܓܘ ܚܝܘܬܐ ܕܝܝ. That's the filling of the Holy Spirit. ܡܢܕܪܫ، ܐܗܐ ܬܚܡܢܬܐ ܕܡܠܝܬܐ ܕܪܘܚܐ ܕܩܘܕܫܐ ܪܒܐ ܝܠܗ ܦܫܝܛܬܐ. ܡܥܢܝܘܗ ܐܗܐ ܝܠܗ، ܗܝ ܪܘܚܐ ܕܩܘܕܫܐ ܕܒܚܝܐ ܝܠܗ ܓܘ ܕܝܝ، ܓܘ ܚܝܘܬܐ ܕܚܕ ܗܡܢܢܐ، ܐܝܬ ܠܗ complete control. ܐܡܐ ܩܐ ܐܡܐ ܚܟܘܡܐ ܝܠܗ ܓܘ ܚܝ̈ܐ ܕܗܘ ܦܪܨܘܦܐ. ܒܣ ܐܝܢ ܓܪܓ ܗܘܝܐ ܗܘ ܡܢܕܝ ܕܐܢܐ ܘܐܢܬ ܒܬ ܪܚܛܚ ܒܬܪܗ ܓܘ ܕܐܗܐ ܕܘܢܝܐ. ܠܐ ܡܥܡܘܕܝܬܐ ܕܪܘܚܐ. ܐܝܢܐ ܐܢܐ ܘܐܢܬ ܕܐܟܝ ܦܝܫܚ ܡܠܝܐ ܒܝܕ ܪܘܚܐ ܕܩܘܕܫܐ، ܕܐܟܝ ܫܒܩܚ ܪܘܚܐ ܕܩܘܕܫܐ ܗܘܐ ܠܗ complete control ܓܘ ܚܝܘܬܐ ܕܝܢ. ܐܝܐ ܝܠܗ ܗܘ ܡܢܕܝ ܕܐܢܐ ܘܐܢܬ ܓܪܓ ܐܙܠܚ ܒܬܪܗ. ܐܝܐ ܝܠܗ ܗܘ ܡܢܕܝ ܕܐܢܐ ܘܐܢܬ ܒܬ ܛܥܡܚ ܠܗ، experience ܕܥܒܕܚ ܠܗ. ܡܥܡܘܕܝܬܐ، ܒEnglish ܬܢܝ، baptism is positional. ܡܥܡܘܕܝܬܐ ܩܐ ܕܝܢ ܥܒܕܐ ܝܠܗ ܒܪܘܢܐ ܒܢܬܐ ܕܐܠܗܐ، ܝܗܒܢ ܝܠܗ ܚܕ ܕܪܓܐ ܕܗܡܢܢܐ. ܐܝܢܐ ܡܠܝܬܐ ܕܪܘܚܐ ܕܩܘܕܫܐ ܝܠܗ practical. ܐܢ ܐܢܐ ܠܐ ܗܘܐ ܠܝ ܪܘܚܐ ܕܩܘܕܫܐ control ܓܘ ܚܝܘܬܝ، ܘܐܙܠܢ ܒܬܪ ܟܠ ܡܢܕܝ ܕܒܥܝܢ ܥܒܕܢ، there is no filling of the Spirit. ܣܒܒ ܪܘܚܐ ܕܩܘܕܫܐ ܓܘ ܚܝܘܬܐ ܕܝܝ ܠܐ ܝܠܗ ܚܟܘܡܐ. ܚܛܝܬܐ ܚܟܘܡܐ ܝܠܗ. ܡܥܡܘܕܝܬܐ ܝܗܒܠܗ ܪܘܚܐ. ܐܝܢܐ ܡܠܝܬܐ ܩܐ ܕܝܝ ܝܗܒܠܗ ܫܠܡܬܐ ܥܠ ܪܘܚܐ. Baptism grants the Holy Spirit. Filling yields to Him. ܪܒܐ ܐܢܢܩܝܬܐ ܝܠܗ ܡܘܚܒ̈ܝ. ܘܠܐܟܐ ܒܥܝܢ ܐܢܐ ܡܢܕܪܫ ܕܝܪܢ ܥܠ ܐܦܣܝ̈ܐ 5، ܗܘ ܓܪܓܐ ܕܐܕܝܘܡ ܩܕ ܦܝܫܠܗ ܩܪܝܐ ܡܐܟ ܓܪܓܐ ܕܐܗܐ ܫܒܬܐ. ܐܦܣܝ̈ܐ 5. ܘܒܥܝܢ ܡܕܒܩܢ Ephesians 5، ܐܦܣܝ̈ܐ 5 ܡܢ ܩܘܠܣܝ̈ܐ 3. ܬܪܝ ܓܪ̈ܓܐ ܪܒܐ ܐܢܢܩܝ̈ܐ ܝܢܐ. ܩܕ ܦܠܛܐ ܝܠܗ ܚܕ، ܐܝܢܐ ܫܘܪܝܐ ܠܐ ܝܠܗ ܚܕ. ܘܡܢ ܠܐܟܐ ܒܬ ܝܠܦܚ ܝܥܢܝ ܡܘ ܡܠܝܬܐ ܡܢ ܪܘܚܐ ܕܩܘܕܫܐ. ܐܦܣܝ̈ܐ 5 ܗܕܟܐ ܫܪܘܝܐ ܝܠܗ. ܡܘܚܒ̈ܝ، ܒܐܡܪܐ ܝܠܗ ܗܘܝܬܘܢ ܦܝܫܐ ܝܢ ܦܘܫܘܢ ܡܠܝܐ ܡܢ ܪܘܚܐ. ܐܕܝܐ ܐܢܐ ܗܡܫܐ ܬܚܡܢܢ، ܝܥܢܝ ܡܘ ܦܘܫ ܡܠܝܐ ܡܢ ܪܘܚܐ؟ ܣܘܪܝܬܝ ܟܐ ܡܬܝ ܗܘܐ ܠܢ ܚܕ ܕܢܐ ܐܣܬܟܢ ܡܝܐ ܠܒܠܝ ܝܠܗ ܓܘ ܐܬܪܐ ܕܐܝܪܢ، ܟܐ ܡܠܝ ܗܘܐ ܠܝ ܡܝܐ، ܘܟܐ ܬܢܝ ܗܘܐ ܐܢܬ ܟܡܐ ܡܠܝܐ ܝܘܬ ܒܝܕ ܪܘܚܐ. ܝܐ ܪܒ، ܡܠܝܬܐ ܕܪܘܚܐ ܕܩܘܕܫܐ ܝܠܗ ܚܕ ܕܢܐ ܩܘܐ ܩܕ ܒܬ ܡܠܬ ܠܗ ܗܠ ܚܪܬܗ ܘܫܪܐ ܒܫܦܚܐ ܪܘܚܐ ܡܢܘܟ. Is that what it is? Filling of the Holy Spirit? ܘܐܢܐ ܒܥܝܢ ܩܬܘܟܘܢ ܬܢܢ، ܠܐ. ܠܐ ܝܠܗ ܐܝܐ. ܡܠܝܬܐ ܕܪܘܚܐ ܕܩܘܕܫܐ، ܕܐܟܝ ܕܦܝܫܠܗ ܐܡܝܪܐ ܩܬܘܟܘܢ، ܝܠܗ ܚܕ، ܬܢܢ، ܝܠܗ ܚܕ ܡܠܝܬܐ ܕܩܕ ܓܘܗ ܐܝܬܢ ܚܕ ܓܘܓܐ ܘܚܝܘܬܐ. ܝܥܢܝ ܡܘ؟ ܗܘ ܛܘܦܣܐ ܕܩܕ ܐܢܐ ܟܐ ܡܚܒܢ ܐܗܐ ܝܠܗ. ܥܕܢܐ ܓܡܝ ܐܝܬܠܘܟ، ܘܐܗܐ ܓܡܝ ܐܝܬܠܗ ܚܕ ܓܕܪܐ، ܘܐܗܐ ܓܕܪܐ ܗܪ ܗܕܟܐ ܦܝܫܐ ܬܘܢܕܠܗ ܘܠܐ ܝܠܗ ܒܓܘܓܐ. ܐܝܢܐ ܐܝܡܢ ܥܕܢܬܐ ܒܓܘܓܐ ܐܗܐ ܓܕܪܐ، ܐܗܐ ܓܡܝ؟ ܥܕܢܐ ܦܘܚܐ ܐܬܐ. ܘܥܕܢܐ ܦܘܚܐ ܐܬܐ ܡܘ ܒܬ ܥܒܕ ܠܗ؟ ܒܬ ܡܠܝ ܠܗ ܐܗܐ ܓܕܪܐ ܒܡܘ؟ ܒܗܘܐ، ܒܦܘܚܐ. ܘܗܝ ܥܕܢܬܐ ܩܕ ܡܘ ܒܬ ܗܘܝܐ؟ ܐܗܐ ܓܡܝ ܒܬ ܫܪܝܐ ܐܝܟܐ؟ ܒܪܚܫܐ. ܕܘܙ ܠܗ؟ ܡܠܝܬܐ ܕܪܘܚܐ ܕܩܘܕܫܐ ܠܐ ܝܠܗ ܚܕ ܐܣܬܝܟܢ، ܝܠܗ ܗܝ ܓܡܝ ܩܕ ܐܝܬܠܗ ܓܕܪܐ. ܐܢ ܪܘܚܐ ܕܩܘܕܫܐ ܗܘܐ ܓܘ ܚܝܘܬܐ ܕܝܢ، ܒܬ ܡܓܘܓܐ ܠܝ ܥܠ ܐܘܪܚܐ ܕܗܡܙܡܢ̈ܐ ܕܐܠܗܐ. ܘܐܢܐ ܘܐܢܬ ܒܬ ܡܚܙܚ ܠܗܘܢ ܛܥܘܢܝܬ̈ܐ ܕܪܘܚܐ. ܒܣ ܐܦܣܝ̈ܐ 5 ܡܘ ܒܐܡܪܐ ܝܠܗ؟ ܒܐܡܪܐ ܙܒܛܘܢ ܓܢܘܟ ܥܠ ܪܘܚܐ. ܫܒܘܩ ܪܘܚܐ ܚܟܡܐ ܥܠܘܟ. ܘܐܢܬ ܓܪܓ ܗܘܝܬ ܡܨܝܬܢܐ ܥܠ ܪܘܚܐ. ܩܕ ܒܐܡܪܐ ܝܠܗ، ܘܠܐ ܗܘܝܬܘܢ ܒܪܘܝܐ ܒܚܡܪܐ، ܐܝܢܐ ܗܘܝܬܘܢ ܡܘ؟ ܦܝܫܐ ܡܠܝܐ ܒܝܕ ܡܘ؟ ܒܝܕ ܪܘܚܐ. ܐܦܣܝ̈ܐ 5:18. Ephesians 5:18. ܘܥܕܢܐ ܐܢܐ ܘܐܢܬ ܦܝܫܚ ܡܠܝܐ ܒܝܕ ܪܘܚܐ، ܡܐܟ ܕܗܘ ܦܘܚܐ ܕܒܐܬܝܐ ܝܠܗ، ܡܠܝܐ ܝܠܗ ܐܗܐ ܟܕܪܐ ܕܐܗܐ ܓܡܝ، the sail، ܘܒܠܒܘܠܐ ܝܠܗ ܓܡܝ ܩܕܡܝܐ، ܡܘ ܒܬ ܥܒܕܚ؟ ܓܪܓܐ ܕ19 ܒܐܡܪܐ: ܒܬ ܗܡܙܡܚ، ܗܡܙܡܘܢ ܥܡ ܓܢܘܟܘܢ ܒܡܙܡܘܪ̈ܐ، ܒܬܫܒܘܚܝܬ̈ܐ، ܒܙܡܪ̈ܝܬܐ ܪ̈ܘܚܢܝܐ، ܫܒܘܚܐ ܘܒܙܡܪܐ ܒܠܒܘ̈ܬܘܟܘܢ ܠܡܪܝܐ. ܓܪܓܐ ܕ20، Ephesians 5:20. ܘܗܘܝܬܘܢ ܫܟܘܪܐ ܒܟܠ ܙܒܢܐ ܥܠ ܟܠ ܡܢܕܝܢ̈ܐ، ܒܫܡܐ ܕܡܪܢ ܝܫܘܥ ܡܫܝܚܐ ܠܐܠܗܐ ܒܒܐ. ܗܘܝܬܘܢ ܫܟܘܪܐ. ܗܘܝܬܘܢ ܒܙܡܪܐ، ܒܡܙܡܘܪ̈ܐ، ܬܫܒܘܚܝܬ̈ܐ، ܝܥܢܝ hymns، ܒܙܡܪ̈ܝܬܐ ܪ̈ܘܚܢܝܐ، ܫܒܘܚܐ. ܚܙܝܡܘܢ، ܐܝܡܢ ܕܐܢܬ ܐܡܕܝ ܒܬ ܥܒܕܬ ܠܗ، ܥܕܢܐ ܕܐܡܪܬ ܦܝܫܬ ܡܠܝܐ ܒܝܕ ܪܘܚܐ. ܐܕܝܐ ܩܘܠܣܝ̈ܐ 3:16 ܩܕ ܪܒܐ ܐܢܢܩܝܐ ܝܠܗ. ܦܠܛܘ ܝܠܗ ܚܕ، ܐܝܢܐ ܫܘܪܝܘ ܠܐ ܝܠܗ ܚܕ. ܚܙܝܡܘܢ. ܒܐܡܪܐ ܗܡܙܡܢ ܕܡܫܝܚܐ، Colossians 3:16. ܗܡܙܡܢ ܕܡܫܝܚܐ، ܒܐܡܪܐ ܥܡܪܐ ܒܝܘܟ ܒܕܘܠܐ ܕܡܢܕܘܬܐ. The word of Christ dwell in you richly. ܚܙܝܡܘܢ ܡܘ ܩܘܘܡܐ ܝܠܗ ܥܕܢܐ ܕܗܡܙܡܢ ܕܡܫܝܚܐ ܒܥܡܪܐ ܝܠܗ ܓܘ ܕܝܢ ܒܕܘܠܐ ܕܡܢܕܘܬܐ. ܚܙܝܡܘܢ ܡܘ ܩܘܘܡܐ ܝܠܗ. ܘܗܘܝܬܘܢ ܡܠܘܦܐ ܘܬܠܘܡܐ ܠܓܢܘܟܘܢ ܒܡܘ؟ ܒܡܙܡܘܪ̈ܐ. ܒܡܘ؟ ܒܬܫܒܘܚܝܬ̈ܐ. ܒܡܘ؟ ܒܙܡܪ̈ܝܬܐ ܪ̈ܘܚܢܝܐ. ܘܒܐܡܪܐ ܒܫܦܩܬ ܗܘܝܬܘܢ ܒܙܡܪܐ ܒܠܒܒܬܘܟܘܢ ܠܐܠܗܐ. Exactly ܗܪ ܗܘ ܡܢܕܝ ܕܝܠܗ ܓܘ ܐܦܣܝ̈ܐ 5. ܐܝܢܐ ܚܕ ܡܢܝܗܝ ܒܐܡܪܐ ܒܡܠܝܐ ܒܝܕ ܪܘܚܐ، ܠܐܟܐ ܒܐܡܪܐ ܗܡܙܡܢ ܕܡܫܝܚܐ ܗܘܐ ܒܥܡܪܐ ܒܝܘܟ. ܒܣ ܐܕܝܐ ܐܢ ܬܪܝ ܓܪ̈ܓܐ ܡܘܕܝ ܝܠܗ ܡܕܘܩܚ، ܡܛܝܐ ܝܘܚ ܥܠ ܚܕ ܦܠܛܐ. ܡܥܢܝܐ ܡܘܕܝ ܝܠܗ ܕܗܘܝܬ ܡܠܝܐ ܒܝܕ ܪܘܚܐ؟ ܡܥܢܝܐ ܐܗܐ ܝܠܗ ܩܕ ܗܡܙܡܢ ܕܐܠܗܐ ܗܘܐ ܚܟܘܡܐ ܥܠܘܟ، ܗܘܐ ܒܥܡܪܐ ܒܝܘܟ. The word of Christ dwell in you. ܡܥܢܝܐ ܐܝܐ ܝܠܗ. ܐܢ ܐܢܐ ܘܐܢܬ ܒܥܝܚ ܦܝܫܚ ܡܠܝܐ ܒܝܕ ܪܘܚܐ، ܓܪܓ ܗܘܚ ܬܚܘܬ ܚܘܟܡܐ ܕܪܘܚܐ. ܚܘܟܡܐ ܕܪܘܚܐ ܐܝܟܐ ܝܠܗ؟ ܓܘ ܗܡܙܡܢ ܕܐܠܗܐ. ܓܪܓ ܗܘܚ ܡܨܝܘܬܐ ܥܠ ܪܙܝܐ ܕܐܘ. ܕܐܟܝ ܓܠܝܐ ܝܠܗ ܪܙܝܘ ܐܝܟܐ؟ ܓܘ ܗܡܙܡܢܗ. ܐܝ ܥܕܬܐ ܕܦܝܫܠܗ ܝܠܝܕܬܐ ܓܘ ܦܢܛܩܘܣܛܐ، ܬܡܐ ܝܠܗ ܩܕ ܐܗܐ ܡܘܠܕܐ ܩܘܘܡܐ ܝܠܗ، ܐܝܢܐ ܪܘܚܐ ܕܩܘܕܫܐ ܙܐ ܒܐܬܝܐ ܝܠܗ. ܚܕ ܡܢܝܗܝ ܒܘܩܪܗ، ܡܐ ܪܘܚܐ ܕܩܘܕܫܐ ܠܝܬ ܗܘܐ ܡܢ ܩܕܡ ܥܕܢܐ؟ ܗܠܒܬ ܐܝܬ ܗܘܐ. ܐܝܢܐ ܡܫܝܚܐ ܡܘ ܐܡܝܪܗ ܩܬܗ، ܕܐܟܝ ܩܪܐ ܠܝ ܩܬܘܟܘܢ؟ ܩܕܡܬܐ ܐܡܝܪܗ ܪܘܚܐ ܕܩܘܕܫܐ ܝܗܘܐ ܥܡܘܟܘܢ. ܐܝܢܐ ܐܕܝܐ ܪܘܚܐ ܕܩܘܕܫܐ ܝܠܗ ܓܘܘܟܘܢ. That's the difference. ܒܣ ܟܠ ܗܡܢܢܐ، ܐܘ ܦܝܫܐ ܝܠܗ ܥܡܝܕܐ ܒܝܕ ܪܘܚܐ ܕܩܘܕܫܐ، ܟܠ ܗܡܢܢܐ، ܕܐܟܝ ܕܗܡܙܡܢ ܕܐܠܗܐ ܒܐܡܪܐ، ܠܐ ܝܬܘܢ ܒܝܕܥܝܐ ܕܦܓܪܘܟܘܢ ܡܘܕܝ ܝܠܗ؟ ܗܝܟܠܐ ܕܪܘܚܐ ܕܩܘܕܫܐ ܝܠܗ. ܒܣ ܥܕܢܐ ܪܘܚܐ ܕܩܘܕܫܐ ܒܥܡܪܐ ܝܠܗ ܓܘ ܕܝܢ، ܐܢܐ ܘܐܢܬ ܡܐܟ ܚܕ ܗܡܢܢܐ، ܓܪܓ ܦܝܫܚ ܬܚܘܬ ܚܘܟܡܐ ܕܪܘܚܐ. ܝܥܢܝ ܡܘ؟ ܝܥܢܝ ܓܪܓ ܗܘܚ ܡܨܝܬܢܐ ܠܗܡܙܡܢ ܕܐܠܗܐ. ܩܕ ܡܘ؟ ܩܕ ܗܘܚ ܛܡܝܪ̈ܐ ܓܘ ܗܡܙܡܢ ܕܐܠܗܐ. ܩܕ ܡܘ؟ ܩܕ ܡܚܙܝܚ ܠܗ ܛܥܘܢܬܐ ܕܐܠܗܐ، ܛܥܘܢܬܐ ܕܪܘܚܐ. ܘܐܢ ܐܢܐ ܘܐܢܬ ܪܚܩܢܚ ܡܢ ܡܫܝܚܐ، ܬܢܢܘܟܘܢ، ܠܝܬ ܠܢ ܐܗܐ ܡܠܝܘܬܐ ܕܪܘܚܐ ܕܩܘܕܫܐ ܐܚܪܢܐ. ܣܒܒ ܚܝܘܬܢ ܥܒܪ ܠܗ ܓܘ ܚܛܝܬܐ. You're not filled anymore. ܐܗܐ ܦܘܚܐ ܟܠܝܐ ܝܠܗ، ܠܐ ܝܠܗ ܡܓܘܓܐ ܐܗܐ ܓܡܝ. ܟܕܪܐ ܨܠܝܐ ܝܠܗ. ܘܐܢܐ ܘܐܢܬ ܥܕܢܐ ܕܕܝܪܚ ܠܗܡܙܡܢ ܕܐܠܗܐ، ܡܘ ܥܒܕܐ ܝܘܚ؟ ܒܫܒܩܐ ܝܘܚ ܪܘܚܐ control ܥܒܕ ܠܗ ܚܝܘܬܐ ܕܝܢ. ܘܒܬ ܡܓܘܓ ܠܢ ܓܘ ܡܨܝܬܐ ܥܠ ܗܡܙܡܢܗ ܕܐܟܝ ܓܠܝܐ ܝܠܗ ܩܬܢ ܓܘ ܟܬܒܐ ܐܝܟܐ؟ ܩܕܝܫܐ. ܩܕ ܐܢܐ ܘܐܢܬ ܓܪܓ ܩܪܚ ܠܗ ܟܬܒܐ ܩܕܝܫܐ، ܡܘܚܒ̈ܝ. ܓܘ ܟܬܒܐ ܩܕܝܫܐ ܒܬ ܚܙܚ ܠܗ ܪܙܝܐ ܕܪܘܚܐ ܕܐܠܗܐ، ܓܠܝܢܐ ܕܪܙܝܐ ܕܐܠܗܐ. ܐܝܟܐ؟ ܓܘ ܟܬܒܐ ܩܕܝܫܐ. ܩܕ ܓܘ ܕܐܗܐ ܥܕܬܐ ܐܚܢܢ ܗܡܙܡܢ ܕܐܠܗܐ ܡܘܕܝ ܝܠܗ ܩܪܚ ܠܗ؟ ܠܐ ܝܠܗ ܐܕܝܐ ܡܛܝܐ ܝܘܚ ܥܠ ܟܬܒܐ ܕܡܬܠ̈ܐ. ܓܘ ܚܕ ܫܢܬܐ ܗܡܙܡܢ ܕܐܠܗܐ ܡܘܕܝ ܝܠܗ ܒܩܪܝܐ ܝܘܚ؟ ܩܡܘܕܝ؟ ܣܒܒ ܐܢ ܠܐ ܩܪܚ ܠܗ ܗܡܙܡܢ ܠܐ ܝܕܥܚ ܠܗ ܪܙܝܘ. ܐܢ ܠܐ ܝܕܥܚ ܠܗ ܪܙܝܘ ܒܬ ܗܘܚ ܡܐܟ ܕܗܝ ܓܡܝ ܩܕ ܠܝܬ ܦܘܚܐ ܓܘܗ ܘܒܣܦܪܐ ܝܠܗ ܚܙܐ ܡܘ ܒܬ ܥܒܕܐ. ܐܢ ܐܢܐ ܘܐܢܬ ܠܐ ܝܕܥܚ ܠܗ ܪܙܝܐ ܕܪܘܚܐ ܕܐܠܗܐ، ܡܘܚܒ̈ܝ، ܩܕ ܝܠܗ ܓܘ ܟܬܒܐ ܩܕܝܫܐ، ܕܐܟܝ ܟܐ ܡܨܚ ܦܝܫܚ ܡܠܝܐ ܒܝܕ ܪܘܚܐ ܕܐܠܗܐ؟ It's impossible. ܘܐܢܐ ܗܡܘܢܐ ܝܘܢ ܐܝܡܢ ܕܐܢܐ ܘܐܢܬ ܒܐܡܪܐ ܝܘܚ ܗܘܝ ܠܢ ܗܡܢܢ̈ܐ، ܓܘ ܕܗܝ ܥܕܢܬܐ ܠܐ ܐܚܟܝ ܩܕ ܦܝܫܠܢ ܥܡܝܕܐ ܒܝܕ ܪܘܚܐ، ܐܝܢܐ ܦܝܫܠܢ ܡܠܝܐ ܒܝܕ ܪܘܚܐ. ܘܐܢܐ ܐܬ ܗܝܟ ܥܕܢܬܐ ܠܐ ܬܠܩܚ ܠܗ ܡܥܡܘܕܘܬܐ ܕܪܘܚܐ ܕܐܠܗܐ. ܘܐܗܐ ܟܘܬܫܐ، ܐܡܝܪܝ، ܐܗܐ ܦܠܫܐ، the challenge، ܫܘܠܐ ܕܝܢ ܡܐܟ ܡܗܘܡܢ̈ܐ ܡܘܕܝ ܝܠܗ؟ ܩܕ ܦܝܫܚ ܡܠܝܐ ܒܝܕ ܪܘܚܐ ܕܐܠܗܐ. ܝܥܢܝ ܡܘ؟ ܝܥܢܝ ܐܚܢܢ ܓܪܓ continually yield ܥܒܕܚ to the Spirit power. ܐܢܐ ܐܬ ܓܪܓ ܗܡܫܐ ܫܠܡܚ ܥܠ ܚܝܠܐ ܕܪܘܚܐ. ܘܐܝ ܩܐ ܕܝܢ ܡܘ ܒܬ ܥܒܕܐ؟ Control ܒܬ ܥܒܕܐ. ܟܡܐ ܗܣܢܝ ܝܠܗ ܗܡܙܡܢ ܕܐܠܗܐ ܡܘܚܒ̈ܝ. ܐܝܢܐ ܚܕ ܡܢܕܝ ܩܘܘܡܐ ܝܠܗ ܡܢ ܓܓܐ ܕܐܪܒܥܐ ܩܕ ܪܒܐ ܬܢܚ ܥܣܩܐ ܝܠܗ ܗܡܙܡܬܐ ܒܘܬ ܕܝܗ. ܚܕ ܡܢܕܝ ܩܘܘܡܐ ܝܠܗ ܓܓܐ ܕܐܪܒܥܐ، ܗܘ ܦܠܛܐ ܕܡܠܝܬܐ ܕܪܘܚܐ ܡܘܕܝ ܝܠܗ. ܘܐܡܪܐ ܦܝܫܠܗܘܢ ܡܠܝܐ ܟܠܗ، ܡܢܕܪܫ ܐܝܘܢ ܓܘ ܦܪܟܣܝܣ 2:4، Acts 2:4، ܘܦܝܫܠܗܘܢ ܡܠܝܐ ܟܠܗ ܒܪܘܚܐ ܕܩܘܕܫܐ، ܐܝܐ ܝܕܥܠܢ ܡܥܢܝܐ ܡܘ ܝܠܗ. ܘܐܡܪܐ ܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ ܐܚܪ̈ܢܐ، ܐܝܟ ܕܪܘܚܐ ܝܗܒܠܗ ܐܠܗ ܠܗܡܙܘܡܐ. ܠܐܟܐ ܒܚܙܝܐ ܝܬܘܢ ܐܗܐ ܗܡܙܡܢ ܗܡܙܘܡܐ ܒܠܫܢ̈ܐ ܐܚܪ̈ܢܐ. ܚܕܟܡܐ ܡܢ ܟܬܒ̈ܐ ܩܕܝܫ̈ܐ، ܗܘ ܚܒܪܐ ܕܐܚܪ̈ܢܐ ܫܩܝܠܘܗ ܝܢܐ، ܥܒܝܕܘܗ ܝܢܐ ܗܡܙܘܡܐ ܒܠܫܢ̈ܐ، ܝܢ ܬܢܚ speaking in tongues, not speaking in another language. ܗܘ ܡܢܕܝ ܕܗܡܙܡܢ ܠܐܟܐ ܐܡܪܐ ܝܠܗ ܗܡܙܡܬܐ ܝܠܗ ܒܠܫܢ̈ܐ ܐܚܪ̈ܢܐ. ܘܐܗܐ ܡܐܡܪܐ ܠܐܟܐ ܪܒܐ confusion، ܪܒܐ ܬܢܐ، ܬܢܚ ܪܒܐ ܥܝܒܐ ܡܘܝܐ ܝܠܗ ܥܠ ܝܘܠܦܢܐ ܕܩܕ ܐܚܢܢ ܠܐܟܐ ܒܚܙܝܐ ܝܘܚ ܩܕ ܝܠܗ ܪܒܐ ܦܫܝܛܐ ܓܘ ܦܪܟܣܝܣ ܩܦܠܐܘܢ 2. ܘܒܥܝܢ ܚܕܟܐ ܥܕܢܐ ܡܬܢ ܥܠ ܕܐܗܐ ܩܐ 15 ܕܩܝܩ̈ܐ، ܘܐܢ ܒܣܡܐ ܠܘܟܘܢ ܢܬܐ ܕܘܩܘܢ، ܘܐܢܐ ܒܟܠ ܡܟܝܟܘܬܐ ܕܐܝܬ ܠܝ، ܒܟܠ ܪܓܝܬܐ ܕܐܝܬ ܠܝ ܩܐ ܕܝܘܟܘܢ، ܒܛܠܒܐ ܝܘܢ ܩܕ ܐܢ ܒܣܡܐ ܠܘܟܘܢ ܡܢ ܗܡܙܡܢ ܕܐܠܗܐ ܕܘܩܘܢ ܠܗ ܘܬܡܘܢ ܒܬܪ ܒܬܪܝ. ܐܝܬ ܗܘܐ ܚܕ ܓܘܓܐ ܒܫܡܐ ܕCharismatic Movement، ܩܕ ܫܘܪܐ ܠܗ ܡܢ ܚܕܟܡܐ ܓܘܓ̈ܐ ܩܕ ܫܡܗ ܡܘܬܒܐ ܗܘܐ ܦܢܛܩܘܣܛܐ، the Pentecostal movement. ܝܗܘܐ ܥܕܬܐ ܩܕܡܝܬܐ ܩܕ ܫܘܪܐ ܠܗ ܬܦܬܘܫܐ ܒܘܬ ܕܐܗܐ ܗܡܙܡܬܐ ܒܠܫܢܐ. ܠܐ ܠܫܢܐ ܐܚܪܢܐ، ܠܫܢܐ. ܘܕܐܟܝ ܕܐܢܐ ܒܩܪܝܐ ܝܘܢ ܬܫܥܝܬܐ ܘܒܩܪܝܐ ܝܘܢ ܒܘܬ ܕܐܢܝ ܦܪ̈ܨܘܦܐ ܕܫܘܬܐܣܘܢ ܐܗܐ، ܚܕ ܡܢܕܝ ܝܠܦ ܠܝ، ܓܢܝܗܝ ܒܐܡܪܐ ܝܢܐ ܩܕ ܒܟܠ ܠܫܢܐ ܕܗܡܙܘܡܐ ܝܘܚ، ܠܐ ܝܘܚ ܒܝܕܥܝܐ ܡܘܕܝ ܠܫܢܐ ܝܠܗ، ܐܝܢܐ ܒܝܕܥܝܐ ܝܘܚ ܝܠܗ ܚܕ ܠܫܢܐ ܒܝܗ ܗܡܙܘܡܐ ܝܘܚ، ܘܝܠܗ ܡܐܟ ܚܕܟܡܐ ܥܕܢܬ̈ܐ ܠܡܠܡܝܬ̈ܐ. ܐܝܢܐ ܥܕܢܐ ܕܕܥܪܚ ܒܬܪܝ ܓܘ ܬܫܥܝܬܐ ܕܥܕܬܐ، ܚܕ ܡܢܕܝ ܒܬ ܚܙܚ ܓܘ ܕܐܗܐ ܓܘܓܐ. ܐܗܐ ܓܘܓܐ ܫܘܪܐ ܠܗ ܓܘ ܫܢܬܐ ܕ1890، 1890s. ܚܕܟܡܐ ܐܢܫ̈ܐ ܓܘ ܚܕ ܡܕܝܢܬܐ ܕTopeka ܩܕ ܝܠܗ ܓܘ Kansas، ܐܡܪܝܟܐ، ܦܝܫܠܗܘܢ ܒܪܚܫܐ ܒܬܪ ܚܕ ܦܪܨܘܦܐ ܒܫܡܐ Charles Parham. Charles Parham. ܩܕ ܢܓܣܬܢ ܩܛܝܠܗ ܩܐ ܓܢܗ ܘܬܢܐ ܩܕ ܡܥܡܘܕܘܬܐ ܕܪܘܚ ܩܘܕܫܐ ܗܡܫܐ ܟܐ ܐܬܝܐ ܒܝܕ ܩܐ ܚܕ ܡܗܘܡܢܐ، ܘܐܢ ܐܬܢ ܡܥܕܬ ܒܝܕ ܪܘܚܐ ܕܩܘܕܫܐ ܘܛܥܒܬ ܒܝܕ ܩܕ ܡܥܕܬ ܒܝܕ ܪܘܚܐ ܕܩܘܕܫܐ، ܐܝܡܢ ܥܕܢܬܐ ܕܐܗܐ ܡܢܕܝ ܩܕܡܐ ܐܢܬ ܒܬ ܗܡܙܡܬ ܒܠܫܢܐ. ܕܐܟܝ ܕܐܚܢܢ ܚܙܐ ܠܢ ܓܘ ܟܬܒܐ ܩܕܝܫܐ، ܡܥܡܘܕܘܬܐ ܕܪܘܚܐ ܝܠܗ ܚܕ ܓܗܐ. ܒܣ ܐܗܐ ܥܕܬܐ ܕܫܘܕܪ ܠܗ ܓܘ 1890، ܫܘܪܐ ܠܗܘܢ ܛܥܘܝܐ ܩܕ ܗܡܙܡܝ ܒܚܕܟܡܐ ܠܫܢ̈ܐ ܬܢܚ ܢܘܟܪܝܐ، ܠܫܢ̈ܐ ܐܚܪ̈ܢܐ، different languages. ܘܚܫܒ ܠܗܘܢ ܩܕ ܐܗܐ ܡܢܕܝ ܩܘܘܡܐ ܝܠܗ. ܘܚܫܒ ܠܗܘܢ ܐܗܐ ܡܢ ܒܠܫܢܐ ܢܘܟܪܝܐ ܗܡܙܡܬܐ ܓܘ ܥܕܬܐ ܩܘܘܡܐ ܝܠܗ. ܐܢܐ ܒܚܙܝܐ ܝܘܢ ܚܕܟܡܐ ܫܟܠ̈ܐ ܘܚܕܟܡܐ ܣܛܘܟܣ̈ܐ ܩܕ ܒܘܬ ܕܐܗܐ ܐܝܬܢ، ܘܐܡܪܐ ܝܗܘܐ ܩܕ ܐܝܬ ܗܘܐ ܚܕ ܕܘܟܬܐ ܓܘ ܕܗܝ ܡܕܝܢܬܐ ܩܕ ܗܡܙܘܡܐ ܝܢܐ ܚܕ ܒܪܬܐ ܬܢܚ ܒܠܫܢܐ ܕܨܝܢܝܐ ܘܒܟܬܒܐ ܝܠܗ ܒܠܫܢܐ ܕܨܝܢܝܐ. ܐܗܐ ܝܠܗ ܓܘ ܫܢܬܐ ܕ1890. ܥܕܢܐ ܓܫܘܩܐ ܝܘܬ ܐܢܝ ܫܟܠ̈ܐ ܕܐܗܐ، ܗܘ ܡܢܕܝ ܕܐܗܐ ܒܪܬܐ ܒܟܬܒܐ ܝܠܗ ܓܘ ܫܢܬܐ ܕ1890، ܩܕ ܐܡܪܐ ܝܢܐ ܝܠܗ ܨܝܢܝܐ، ܐܝܢܐ ܐܕܝܐ ܒܚܙܝܐ ܝܘܬ ܩܕ ܠܐ ܝܠܗ ܨܝܢܝܐ، ܝܠܗ ܚܕܟܡܐ ܙܪܙܚܝܬ̈ܐ ܕܡܚܝܐ ܝܠܗ ܙܥܘܪܐ 2 ܫܢ̈ܐ، 3 ܫܢ̈ܐ. It's the writing of a 2-year-old girl. ܐܝܢܐ ܐܢܝ ܗܡܘܢܐ ܝܗܘܘ ܩܕ ܐܗܐ ܒܣܪܣܬܘܬܐ ܗܡܙܘܡܐ ܝܠܗ ܒܠܫܢܐ ܕܨܝܢܝܐ. ܣܒܒ ܟܬܒܐ ܕܦܪܟܣܝܣ ܒܐܡܪܐ ܝܠܗ، ܗܘܡܙܡ ܠܗܘܢ ܒܠܫܢ̈ܐ ܐܚܪ̈ܢܐ، ܘܒܬ ܩܪܚ ܐܕܝܐ ܩܕ ܕܘܙ ܝܗܘܐ ܗܝ ܩܘܡܬܐ. ܡܢ ܒܬܪ ܚܕܟܡܐ ܪܒܐ ܩܬܝ ܗܘܐ ܠܗ ܦܫܝܛܬܐ ܩܕ ܐܗܐ ܠܐ ܝܠܗ ܠܫܢܐ ܕܢܘܟܪܝܐ، ܠܐ ܝܠܗ. ܘܩܬܝ ܗܘܐ ܠܗ ܦܫܝܛܬܐ ܩܕ ܡܘ ܥܒܕܝ ܡܘ ܠܐ ܥܒܕܝ ܩܕ ܐܗܐ ܡܢܕܝ ܬܦܬܫܝ ܠܗ. ܫܘܪܐ ܠܗܘܢ ܫܕܘܪܐ ܟܡܐ ܡܢ ܕܐܢܝ ܦܪ̈ܨܘܦܐ ܩܕ ܒܐܡܪܐ ܝܢܐ ܕܗܡܙܘܡܐ ܝܢܐ ܒܠܫܢܐ ܢܘܟܪܝܐ ܥܠ mission fields، ܗܝ ܕܘܟܬܐ ܕܒܕܗܘ ܠܫܢܐ ܗܝ ܐܬܪܐ ܗܡܙܘܡܐ ܝܠܗ. ܫܕܘܪܐ ܝܢܐ ܥܠ mission fields. ܘܓܫܘܩܐ ܝܢܐ ܒܬܪ ܚܕܟܡܐ ܗܝܟ ܡܢܕܝ ܠܐ ܝܠܗ ܩܘܡܐ، ܣܒܒ ܟܠܗ ܒܕܪܐ ܝܢܐ، ܣܒܒ ܒܚܫܒܐ ܝܗܘܘ ܗܡܙܘܡܐ ܝܢܐ ܒܕܗܘ ܠܫܢܐ ܕܢܘܟܪܝܐ، ܐܝܢܐ ܣܒܒ ܠܐ ܝܗܘܐ، ܟܠܗ ܡܢܕܪܫ ܒܕܪܐ ܝܢܐ ܗܝ ܕܘܟܬܐ ܕܝܗܘܐ. ܘܗܝܟ impact ܐܗܐ ܠܐ ܝܠܗ ܡܬܘܝܐ. ܘܡܢ ܕܗܝ ܥܕܢܬܐ ܩܕ ܝܠܗ ܩܘܪܒܢܢܐ ܫܢܬܐ ܕ1900، ܐܗܐ ܦܪܨܘܦܐ ܡܢ ܕܐܢܝ ܕܐܬܝ ܒܐܬܝܐ ܝܢܐ ܒܬܪܗ، ܫܪܘܝܐ ܝܢܐ ܡܢ ܓܗܐ ܬܪܝ، ܒܥܝܐ ܝܢܐ ܬܢܝ redefine ܥܒܕܝ ܠܗ، ܐܗܐ ܡܘ ܝܢܐ ܕܗܡܙܘܡܐ ܝܢܐ. ܐܢ ܠܐ ܝܠܗ ܠܫܢܐ ܟܝܢܝܐ، ܠܐ ܝܠܗ ܐܗܐ ܠܫܢܐ، ܗܘ ܠܫܢܐ، ܒܣ ܐܗܐ ܒܡܘ ܗܡܙܘܡܐ ܝܢܐ. ܘܫܘ ܡܬܘܝܐ ܝܢܐ ܚܕ ecstatic speech، ܚܕ ܗܡܙܡܬܐ ܚܕܝܬܐ، ܚܕ ܗܡܙܡܬܐ ܒܠܟܐ ܐܠܗܝܬܐ. ܐܝܢܐ ܐܗܐ ܗܝܟ ܥܕܢܬܐ ܠܐ ܝܠܗ ܗܘܝܬܐ، ܠܝܬ ܠܗ ܚܕ ܣܗܡܐ ܡܢ ܟܪܣܛܝܢܘܬܐ ܡܘܚܒ̈ܝ. ܗܝܟ ܥܕܢܬܐ ܠܐ ܝܠܗ ܗܘܝܬܐ ܐܗܐ ܚܕ ܣܗܡܐ ܡܢ ܥܕܬܐ ܕܐܠܗܐ. ܗܝܟ ܥܕܢܬܐ ܠܐ ܝܠܗ ܗܘܝܬܐ ܦܝܫܬܐ ܡܘܠܦܬܐ ܓܘ ܥܕܬܐ ܕܐܠܗܐ، ܓܘ ܬܫܥܝܬܐ ܕܥܕܬܐ ܕܐܠܗܐ. ܗܝܟ ܥܕܢܬܐ ܠܐ ܝܠܗ ܦܝܫܬܐ ܐܣܝܪܬܐ ܒܝܕ ܡܥܡܘܕܝܬܐ ܕܪܘܚܐ ܕܩܘܕܫܐ ܓܘ ܬܫܥܝܬܐ ܕܥܕܬܐ. ܗܠ ܕܒܕܪܐ ܝܘܚ ܗܠ ܟܬܒܐ ܕܫܠܝܚ̈ܐ. ܐܗܐ ܗܡܙܡܬܐ ܚܕܝܬܐ، ܝܢ ܗܡܙܡܬܐ ܐܠܗܝܬܐ، ܝܢ ܐܗܐ ܠܡܠܡܬܐ، ܓܘ ܕܪܐ ܕܬܪܝ، ܬܠܬܐ، ܐܪܒܥܐ ܗܠ 19، ܦܝܫܬܐ ܝܠܗ ܡܘܕܡܝܬܐ ܠܚܕܟܡܐ ܦܪ̈ܨܘܦܐ ܩܕ ܒܚܠܛܐ ܗܘܝܐ ܝܢܐ ܗܡܙܘܡܐ ܘܡܠܘܦܐ. ܚܕ ܛܘܦܣܐ ܝܠܗ Oracle of Delphi، ܘܚܕ ܛܘܦܣܐ ܚܕܬܐ ܝܠܗ Mormonism. ܘܩܐ ܕܐܢܝ ܟܐ ܬܢܝ ܝܘܠܦܢܐ ܚܠܛܐ ܘܠܐ ܐܙܠܝ ܩܘܪܒܐ. ܐܝܢܐ ܐܕܝܐ ܕܐܟܝ ܥܒܪܐ ܝܘܚ ܓܘ ܫܢܬܐ ܕܡܪܐ ܓܘ 1900، ܐܝܬ ܗܘܐ ܚܕ ܓܪܘܣܬܐ ܓܘ، ܬܢܚ، ܐܗܐ ܓܘܓܐ ܕܦܢܛܩܘܣܛܐ ܩܕ ܚܪܬܐ ܫܡܗ ܗܘܐ ܠܗ Charismatic ܓܘ ܕܐܗܐ ܐܬܪܐ ܕܐܡܪܝܟܐ. ܘܐܢܝ ܒܚܝܠܐ ܒܥܝܐ ܝܢܐ، ܒܐܡܪܐ ܝܢܐ ܩܕ ܡܥܡܘܕܝܬܐ ܕܪܘܚ ܩܘܕܫܐ ܓܪܓ ܗܡܫܐ ܗܘܝܐ، ܠܐ ܝܠܗ ܚܕ ܓܗܐ. ܓܪܓ ܒܬܪ ܒܬܪ ܥܕܢܐ ܗܘܝܐ. ܘܐܗܐ ܡܢܕܝ ܠܐ ܝܘܢ ܐܢܐ ܒܚܙܝܐ ܓܘ ܟܬܒܐ ܩܕܝܫܐ. ܘܥܕܢܐ ܒܡܥܕܐ ܝܘܬ ܒܝܕ ܪܘܚܐ ܕܩܘܕܫܐ، ܓܪܓ ܗܡܙܡܬ ܒܚܕ ܠܫܢܐ. ܐܢ ܠܐ، ܠܝܬ ܦܝܫܐ ܥܡܝܕܐ. ܘܐܗܐ ܙܐ ܠܐ ܝܠܗ ܩܪܩܘܙܐ ܓܘ ܟܬܒܐ ܩܕܝܫܐ. ܐܝܢܐ ܐܗܐ ܓܘܓܐ ܩܐ ܕܝܢ ܡܥܒܘܕܐ ܝܠܗ ܩܕ ܓܪܒܚ ܗܫܝܪ ܗܘܚ ܥܕܢܐ ܒܩܪܝܐ ܝܘܚ ܦܪܟܣܝܣ ܩܦܠܐܘܢ 2. ܘܐܢܐ ܒܥܝܢ ܚܕܟܡܐ ܓܠܢ ܩܐ ܕܝܘܟܘܢ ܚܕܟܡܐ ܡܢܕܝܢ̈ܐ ܩܕ ܒܠܟܐ ܕܡܨܚ ܟܠܢ ܡܘܝܕܐ ܠܗ ܒܘܫ ܨܦܝܝ ܐܗܐ ܡܢܕܝ ܦܪܡܚ ܠܗ. ܓܘ ܦܪܟܣܝܣ ܩܦܠܐܘܢ 2، ܥܕܢܬܐ ܕܐܢܝ 120 ܓܢܬ̈ܐ ܥܡܝܕ ܠܗܘܢ ܒܝܕ ܪܘܚܐ ܘܦܝܫ ܠܗܘܢ ܡܠܝܐ ܒܝܕ ܪܘܚܐ، ܒܐܡܪܐ ܗܘܡܙܡ ܠܗܘܢ ܒܠܫܢ̈ܐ ܐܚܪ̈ܢܐ، ܕܐܟܝ ܩܪܐ ܠܝ ܩܬܘܟܘܢ. ܝܐ ܪܒ، ܐܢܝ ܝܗܘܐ ܠܫܢ̈ܐ ܐܚܪ̈ܢܐ؟ ܐܢ ܩܪܚ ܓܘ ܦܪܟܣܝܣ 2 ܒܬ ܚܙܚ ܓܘܘܒ ܝܠܗ ܗܝ. ܓܘ ܦܪܟܣܝܣ 2:7، Acts 2:7 ܗܠ 11، ܗܡܙܡܢ ܕܐܠܗܐ ܗܕܟܐ ܒܐܡܪܐ ܝܠܗ. ܘܒܐܡܪܐ ܚܓܠ ܠܗܘܢ ܟܠܗ ܘܥܓܒ ܠܗܘܢ. ܐܢܝ ܕܫܡܥ ܠܗܘܢ ܟܠܗ ܚܓܠ ܠܗܘܢ. ܘܒܐܡܪܐ ܥܓܒ ܠܗܘܢ، they were amazed. ܘܐܡܪܝ ܗܘܘ ܐܢܝ ܟܠܗ ܕܗܡܙܘܡܐ ܝܢܐ، ܡܓܐ ܠܐ ܝܢܐ ܓܠܝܠܝ̈ܐ ܝܗܘܕܝ̈ܐ؟ Aren't these Galileans? ܐܢܝ ܕܐܟܝ ܗܡܙܘܡܐ ܝܢܐ ܠܫܢܐ ܢܘܟܪܝܐ؟ ܓܪܓܐ 8. ܘܕܐܟܝ ܐܚܢܢ، ܒܐܡܪܐ، ܒܫܡܥܐ ܝܘܚ ܟܠ ܐܢܫܐ ܠܫܢܐ ܕܝܢ ܗܡܙܘܡܐ ܝܠܗ ܩܕ ܒܝܗ ܦܝܫܐ ܝܘܚ ܝܠܝܕܐ؟ ܕܐܟܝ ܗܘܝܐ؟ ܘܒܐܡܪܐ ܝܠܗ ܟܡܐ ܠܫܢ̈ܐ. ܒܐܡܪܐ ܒܠܫܢܐ ܕܦܪܬܘܝܐ ܘܡܕܝܐ ܘܥܝܠܡܝܐ، ܐܢܝ ܕܒܥܡܪܐ ܝܢܐ ܓܘ ܒܝܬ ܢܗܪܝܢ، ܓܘ ܝܗܘܕ ܕܩܦܕܘܩܝܐ، ܓܘ ܦܢܛܘܣ ܕܐܣܝܐ، ܓܘ ܦܪܘܓܝܐ ܕܦܡܦܝܠܝܐ، ܓܘ ܡܨܪܝܢ ܘܐܬܪ̈ܘܬܐ ܕܠܝܒܝܐ، ܚܕܪ̈ܘܢܐ ܕܩܘܪܝܢܐ، ܒܐܡܪܐ ܡܫܚܛ̈ܐ ܡܢ ܪܗܘܡܐ ܘܝܗܘܕܝ̈ܐ ܘܓܝܘܪ̈ܐ. ܒܐܡܪܐ ܐܬܪܐ ܐܚܪܝܐ ܕܐ ܝܠܗ، ܒܐܡܪܐ ܩܪ̈ܛܝܐ ܘܥܪ̈ܒܝܐ. ܒܟܠ ܕܐܢܝ ܠܫܢ̈ܐ ܗܘܝܢܐ ܗܡܙܘܡܐ. ܘܐܡܪܐ ܒܫܡܥܐ ܝܘܚ ܗܘܐ ܡܢܝܗܝ ܐܢܝ ܐܢܫ̈ܐ، ܐܡܪܐ ܒܫܡܥܐ ܝܘܚ ܗܡܙܘܡܐ ܝܢܐ ܒܕܐܢܝ ܠܫܢ̈ܐ. ܕܐܟܝ ܟܐ ܗܘܝܐ ܚܕ ܝܗܘܕܝܐ ܕܓܠܝܠܐ ܗܡܙܡ ܗܕܟܐ؟ ܒܫܡܥܐ ܝܘܚ ܗܘܐ ܡܢܝܗܝ ܗܡܙܘܡܐ ܒܠܫܢܐ ܕܝܢ، ܥܓܒܘܝܬ̈ܐ ܕܐܠܗܐ ܗܡܙܘܡܐ ܝܗܘܐ. ܘܐܗܐ ܡܢܕܝ ܪܒܐ ܗܘܐ ܠܗ ܡܥܓܒܢܐ ܩܬܝܗܝ. ܐܝܢܐ ܡܢܝ ܝܢܐ ܐܢܝ ܐܢܫ̈ܐ ܕܗܡܙܘܡܐ ܝܢܐ ܒܗܕܟܐ ܠܫܢ̈ܐ، ܡܘܚܒ̈ܝ؟ ܡܢܝ ܝܢܐ؟ Who are these people with these languages? ܡܢܝ ܝܢܐ؟ ܐܢܝ ܝܢܐ ܝܗܘܕܝ̈ܐ. ܐܢܝ ܝܢܐ ܝܗܘܕܝ̈ܐ. ܝܠܗ ܝܘܡܐ ܕܦܢܛܩܘܣܛܐ. ܟܠ ܝܗܘܕܝ̈ܐ ܐܬܝܐ ܝܢܐ ܡܢ ܟܠ ܕܘܟܢ̈ܐ ܕܐܬܪܐ. ܐܝܢܐ ܐܢܝ ܝܢܐ ܝܗܘܕܝ̈ܐ ܐܬܝܐ ܝܢܐ ܠܐܘܪܫܠܡ ܡܢ ܟܠ ܕܘܟܢ̈ܐ ܩܕ ܩܬܘܟܘܢ ܩܪܝܐ ܠܝ. ܘܒܝܕܥܝܐ ܝܢܐ، ܥܕܢܐ ܚܕ ܐܢܫܐ ܗܡܙܘܡܐ ܒܠܫܢܐ، ܒܝܕܥܝܐ ܝܢܐ ܐܢܝ ܡܢܝ ܝܢܐ. ܘܟܠ ܐܢܝ ܒܫܡܥܐ ܝܢܐ ܐܢܝ ܠܫܢ̈ܐ ܢܘܟܪܝܐ ܬܢܚ. ܘܒܫܡܥܐ ܝܢܐ ܥܓܒܘܝܬ̈ܐ ܕܐܠܗܐ، ܕܐܟܝ ܐܡܪܐ ܝܠܗ، ܗܡܙܘܡܐ ܝܢܐ ܒܠܫܢܐ ܕܝܢ، ܡܘ ܗܡܙܘܡܐ ܝܢܐ؟ ܥܓܒܘܝܬ̈ܐ ܕܐܠܗܐ. ܐܕܝܐ، ܝܗܘܕܝ̈ܐ ܦܝܫܐ ܝܗܘܐ ܡܘܠܦܐ ܕܗܡܙܡܝ ܒܕܐܢܝ ܠܫܢ̈ܐ، ܣܒܒ ܚܝܫܐ ܝܢܐ ܘܚܝܐ ܝܢܐ ܬܡܐ. ܘܐܢܝ ܦܪܡܘܝܐ ܝܢܐ ܩܕ ܐܗܐ ܗܡܙܘܡܐ ܝܠܗ ܒܕܗܘ ܠܫܢܐ ܕܐܢܐ ܒܝܗ ܓܘܪܘܣܢ. ܒܣ ܒܝܕܥܝܐ ܝܘܚ ܟܠ ܐܢܝ ܐܢܫ̈ܐ ܕܗܡܙܘܡܐ ܝܢܐ ܒܠܫܢ̈ܐ، they're actually talking a language of that region. ܐܝܢܐ ܗܝܟ ܥܕܢܬܐ ܚܕ ܝܗܘܕܝܐ ܠܐ ܝܠܗ ܫܡܝܥܐ ܥܓܒܘܝܬ̈ܐ ܕܐܠܗܐ ܘܚܩܪܐ ܕܐܠܗܐ ܓܘ ܚܕ ܠܫܢܐ ܐܚܪܢܐ، ܗܝܟ ܥܕܢܬܐ. ܣܒܒ ܗܡܫܐ ܟܐ ܐܙܠܝ ܗܘܘ ܠܟܢܘܫܬܐ، ܘܟܠ ܚܠܡܬܝܗܝ ܟܐ ܗܘܝܐ ܗܘܐ ܓܘ ܡܘܕܝ ܠܫܢܐ؟ ܓܘ ܠܫܢܐ ܕܥܒܪܝܐ ܝܢ ܓܘ ܠܫܢܐ ܕܐܪܡܝܐ. ܘܐܗܐ ܩܬܝܗܝ ܝܠܗ ܪܒܐ ܡܥܓܒܢܬܐ. ܣܒܒ ܐܢܝ ܗܡܘܢܐ ܝܢܐ ܩܕ ܐܠܗܐ ܦܪܝܫ ܠܗ ܩܐ ܝܗܘܕܝ̈ܐ، ܘܒܠܟܐ ܕܐܠܗܐ ܠܫܢܗ ܝܠܗ ܥܒܪܝܐ ܝܢ ܐܪܡܝܐ ܕܐܟܝ ܐܡܝܪܝ ܩܬܘܟܘܢ. ܘܝܗ ܩܕܡܬܐ ܝܠܗ ܕܒܚܙܝܐ ܝܢܐ ܚܕ ܐܢܫܐ ܥܒܝܪ ܠܗ ܓܘ ܥܘܡܪܐ، ܚܕ ܐܢܫܐ ܥܒܝܪ ܠܗ ܓܘ ܟܢܘܫܬܐ، ܘܬܡܐ ܗܡܙܘܡܐ ܝܠܗ ܚܕ ܠܫܢܐ ܢܘܟܪܝܐ، ܘܗܡܙܘܡܐ ܝܠܗ ܒܘܬ ܥܓܒܘܝܬ̈ܐ ܕܐܠܗܐ ܩܕ ܦܝܫܐ ܝܢܐ ܟܬܝܒܐ ܓܘ ܕܝܬܝܩܐ ܥܬܝܩܬܐ. ܡܥܢܝܐ ܡܘ ܝܠܗ ܐܗܐ ܫܘܠܐ؟ What is the meaning of this? ܗܡܙܘܡܐ ܝܢܐ ܘܒܫܡܥܐ ܝܢܐ ܥܓܒܘܝܬ̈ܐ ܕܐܠܗܐ، ܓܠܝܬ̈ܐ ܕܐܠܗܐ، ܫܘܠܢ̈ܐ ܕܐܠܗܐ، ܒܝܕ ܚܕܟܡܐ ܦܪ̈ܨܘܦܐ ܓܠܝܠܝ̈ܐ، ܝܗܘܕܝ̈ܐ، ܩܕ ܝܢܐ ܝܗܘܕܝ̈ܐ ܗܡܢܢ̈ܐ، ܒܚܕܟܡܐ ܠܫܢ̈ܐ ܢܘܟܪܝܐ. ܥܓܒܘܬܐ. ܗܠ ܐܕܝܐ ܐܗܐ ܡܢܕܝ ܗܪ ܗܝܟ ܠܐ ܝܠܗ ܩܘܝܡܬܐ. ܩܕ ܐܢܐ ܝܗܘܕܝܐ ܡܝܬܝܢ ܚܩܪܐ ܠܐܠܗܐ ܒܚܕ ܠܫܢܐ ܢܘܟܪܝܐ. ܘܐܗܐ ܩܬܝܗܝ ܪܒܐ ܝܠܗ ܡܥܓܒܢܬܐ. ܩܕ ܐܡܪܐ ܝܠܗ ܪܒܐ ܝܠܗܘܢ ܒܥܘܓܒܐ. ܒܣ ܐܗܐ ܡܘܕܝ ܝܠܗ؟ ܐܗܐ ܡܘܕܝ ܝܠܗ؟ ܐܗܐ ܝܠܗ ܚܕ ܢܝܫܢܩܐ، ܡܘܚܒ̈ܝ. This is a sign. ܘܝܠܗ ܚܕ ܢܝܫܢܩܐ ܪܒܐ ܐܢܢܩܝܐ. ܘܒܘܩܪܐ ܐܗܐ ܝܠܗ: ܡܘܕܝ ܝܠܗ ܐܗܐ ܢܝܫܢܩܐ؟ ܩܐ ܡܘܕܝ ܝܠܗ؟ ܩܐ ܡܘܕܝ ܐܠܗܐ ܝܗܒ ܠܗ ܐܗܐ ܢܝܫܢܩܐ؟ ܚܕ ܡܢܕܝ ܩܘܘܡܐ ܝܠܗ ܠܐܟܐ، ܡܘܚܒ̈ܝ، ܩܕ ܝܠܗ ܪܒܐ ܐܢܢܩܝܐ. ܘܐܢܐ ܒܬ ܓܘܒܢ ܐܗܐ ܒܘܩܪܐ ܩܐ ܕܝܘܟܘܢ: ܐܗܐ ܡܘܕܝ ܢܝܫܢܩܐ ܝܠܗ؟ ܘܩܐ ܡܘܕܝ ܝܠܗ ܐܗܐ ܢܝܫܢܩܐ ܐܠܗܐ ܝܗܒܗ؟ ܐܝܢܐ ܡܢ ܩܕܡ ܓܘܒܢ ܐܗܐ ܒܘܩܪܐ، ܒܥܝܢ ܓܫܩܝܬܘܢ ܓܘ ܕܝܬܝܩܐ ܚܕܬܐ ܩܐ ܟܡܐ ܪ̈ܘܦܦܐ. ܐܗܐ ܩܘܡܬܐ ܩܕ ܩܘܘܡܐ ܝܠܗ ܕܗܡܙܘܡܐ ܝܢܐ ܒܠܫܢ̈ܐ، ܐܝܬ ܗܘܐ ܠܗ ܚܕ ܥܕܢܐ ܕܓܢܗ. ܘܚܝܐ ܠܗ ܓܘ ܚܕ ܙܒܢܐ ܪܒܐ ܟܪܝܐ. ܐܢ ܒܣܡܐ ܠܘܟܘܢ ܕܘܩܘܢܬܐ، ܦܢܛܩܘܣܛܐ ܐܬܐ ܠܗ ܬܢܚ ܓܘ ܫܢܬܐ 30، ܕܡܫܝܚܐ ܡܝܬ ܠܗ ܟܡܐ ܫܒ̈ܬܐ ܡܢ ܒܬܪ ܗܕܐ. ܓܘ ܫܢܬܐ ܕ55 ܒܚܙܝܐ ܝܘܚ ܩܕ ܗܠܡ ܐܗܐ ܩܘܡܬܐ ܩܘܘܡܐ ܝܠܗ. ܣܒܒ ܡܐܝܟܐ ܒܝܕܥܝܢ ܫܢܬܐ ܕ55؟ ܣܒܒ ܚܕ ܩܘܪ̈ܢܬܝܐ ܦܝܫܐ ܝܠܗ ܟܬܝܒܐ ܓܘ ܫܢܬܐ ܕ55. ܒܣ ܐܢܐ ܒܝܕܥܝܢ ܡܢ ܫܢܬܐ ܕ30، ܗܘ ܝܘܡܐ ܕܗܘܐ ܠܗ ܬܢܚ ܩܘܪܒܢܐ ܫܢܬܐ ܕ30، ܥܕܢܐ ܗܘܐ ܠܗ ܥܐܕܐ ܕܦܢܛܩܘܣܛܐ، ܗܠ ܫܢܬܐ ܕ55 ܡܢ ܒܬܪ ܡܘܬܐ ܕܡܫܝܚܐ، ܐܗܐ ܩܘܡܬܐ ܕܗܡܙܡܬܐ ܒܠܫܢܐ ܐܝܬ، ܒܠܫܢܐ ܢܘܟܪܝܐ. ܐܝܢܐ ܡܢ ܒܬܪ ܚܕ ܩܘܪ̈ܢܬܝܐ ܩܕ ܦܝܫ ܠܗ ܟܬܝܒܐ، ܗܪ ܗܝܟ ܐܚܪܢܐ ܒܘܬ ܕܐܗܐ ܗܡܙܡܬܐ ܠܝܬ. ܠܝܬ ܒܩܪܝܐ ܒܣ ܓܘ ܗܝܟ ܟܬܒܐ. ܠܝܬ ܒܩܪܝܐ ܓܘܗ ܓܘ ܗܝܟ ܟܬܒܐ ܕܝܬܝܩܐ ܚܕܬܐ. ܠܝܬ ܒܚܙܝܐ ܗܝܟ ܚܕ ܡܢ ܕܐܢܝ ܫܠܝܚ̈ܐ ܗܡܙܡ ܒܘܬ ܕܝܗ ܡܢ ܒܬܪ ܚܕ ܩܘܪ̈ܢܬܝܐ. ܗܠ ܕܝܢ ܬܐ ܡܛܝܚ ܥܠ ܝܘܚܢܢ، ܩܕ ܒܟܬܒܐ ܟܬܒܐ ܕܓܠܝܢܐ ܩܘܪܒܢܐ ܫܢܬܐ ܕ90 ܗܠ 95؟ ܗܝܟ ܒܘܬ ܕܐܗܐ ܡܢܕܝ ܐܚܪܢܐ ܗܪ ܗܝܟ ܠܝܬ. ܘܗܝܟ ܓܘ ܗܝܟ ܟܬܒܐ ܙܐ ܠܐ ܝܠܗ. ܘܐܢܐ ܗܡܘܢܐ ܝܘܢ ܐܗܐ ܩܘܡܬܐ ܐܝܬ ܗܘܐ ܠܗ ܚܕܐ ܚܝܘܬܐ ܪܒܐ ܟܪܝܬܐ. ܐܢܐ ܗܡܘܢܐ ܝܘܢ ܡܢ ܫܢܬܐ ܕ25 ܝܢ 30 ܬܢܚ ܗܠ ܫܢܬܐ ܕ55 ܐܝܬ ܗܘܐ ܚܕ ܙܒܢܐ ܟܪܝܐ، 20، 25 ܫܢ̈ܐ، ܩܕ ܐܠܗܐ ܡܦܠܘܚܐ ܝܠܗ ܐܗܐ ܢܝܫܢܩܐ. ܘܐܗܐ ܢܝܫܢܩܐ ܦܝܫܐ ܝܠܗ ܡܘܚܪܒܐ ܒܝܕ ܥܕܬܐ ܕܩܘܪ̈ܢܬܝܐ. ܐܢ ܩܪܝܬܘܢ ܠܗ ܚܕ ܩܘܪ̈ܢܬܝܐ ܩܦܠܐܘܢ 12، 13، 14، ܬܠܬܐ ܕܐܢܝ ܩܦܠܐܘܢ، ܒܬ ܚܙܝܬܘܢ ܦܘܠܘܣ ܫܠܝܚܐ ܒܥܝܐ ܝܠܗ ܡܬܐ ܟܪܟܘܒܐ ܚܕܪܘܢܐ ܕܐܗܐ ܢܝܫܢܩܐ، ܐܗܐ ܦܫܟܫ ܐܠܗܝܐ. ܣܒܒ ܪܒܐ ܦܪ̈ܨܘܦܐ ܐܬܝܐ ܝܢܐ ܡܚܪܘܒܐ. ܐܝܬ ܗܘܐ ܚܕܟܡܐ ܦܪ̈ܨܘܦܐ ܩܕ ܒܙܝܪܐ ܝܢܐ ܒܕܐܗܐ ܫܘܠܐ، ܡܚܝܐ ܝܢܐ ܓܘ ܦܬܐ ܕܗܘ ܐܚܪܢܐ. ܐܝܬ ܗܘܐ ܦܪ̈ܨܘܦܐ ܩܕ ܡܢ ܕܘܓܠܐ ܐܗܐ ܫܘܠܐ ܒܥܒܕܐ ܝܢܐ ܘܒܠܝܛܐ ܝܢܐ ܒܐܡܪܐ ܥܠ ܡܫܝܚܐ. ܐܝܢܐ ܦܘܠܘܣ ܫܠܝܚܐ ܓܘ ܬܠܬܐ ܩܦܠܐܘܢ ܒܟܬܒܐ ܝܠܗ ܕܐܟܝ ܡܬܝ ܠܗ ܐܗܐ ܢܝܫܢܩܐ ܓܘ ܟܪܟܘܒܐ ܕܓܢܗ، ܩܕ ܦܝܫܐ ܡܘܦܠܚܬܐ ܕܘܙ. ܘܚܕ ܡܢܕܝ ܩܘܘܡܐ ܝܠܗ ܓܘ ܚܕ ܩܘܪ̈ܢܬܝܐ 13:8، ܩܕ ܝܠܗ ܪܒܐ ܐܢܢܩܝܬܐ. ܘܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܘܐܢ ܐܝܬ ܠܫܢ̈ܐ ܒܬ ܦܝܫܝ ܫܬܝܩ̈ܐ، ܒܬ ܦܝܫܝ ܦܪܝܩ̈ܐ، ܒܬ ܦܝܫܝ ܚܬܝܡ̈ܐ. And this is very powerful. ܐܢ ܐܝܬ ܠܫܢ̈ܐ ܒܬ ܦܝܫܝ ܫܬܝܩ̈ܐ. ܐܢ ܐܚܢܢ ܚܙܚ ܓܘ ܬܫܥܝܬܐ ܒܬ ܚܙܚ ܡܢ ܒܬܪ ܚܕ ܩܘܪ̈ܢܬܝܐ ܠܝܬ ܐܚܪܢܐ ܗܝܟ ܓܫܩܬܐ ܥܠ ܠܫܢ̈ܐ ܘܒܘܬ ܕܝܗ ܗܡܙܡܬܐ. ܘܒܚܙܝܐ ܝܘܚ ܦܝܫܐ ܝܢܐ ܫܬܝܩ̈ܐ. ܒܣ ܐܗܐ ܠܫܢܐ ܝܗܘܐ ܣܗܡܐ ܕܚܕ ܓܘܓܐ ܕܐܠܗܐ ܡܘܬܝ ܠܗ، ܐܝܢܐ ܚܝܘܬܗ ܝܗܘܐ ܪܒܐ ܟܪܝܬܐ. ܗܡܙܘܡܐ ܝܠܗ ܐܠܗܐ ܒܘܬ ܢܒܝܘܬܐ، ܘܐܡܪܐ ܢܒܝܘܬܐ ܕܐ ܒܬ ܟܠܝܐ. ܗܡܙܘܡܐ ܝܠܗ ܐܠܗܐ ܓܘ ܚܕ ܩܘܪ̈ܢܬܝܐ 13 ܒܘܬ ܝܕܥܬܐ، ܘܐܡܪܐ ܝܕܥܬܐ ܙܐ ܒܬ ܚܬܡܐ. ܡܢܕܝܢ̈ܐ ܙܒܢܢܝ̈ܐ ܒܬ ܚܬܡܝ، ܡܢܕܝܢ̈ܐ ܪ̈ܘܚܢܝܐ ܐܡܪܐ ܐܝܢܐ ܐܢܝ ܠܐ ܚܬܡܝ. ܡܚܡܘ، ܚܘܒܐ، ܗܝܒܝ، ܠܐ ܚܬܡܝ ܐܢܝ. ܘܡܢ ܟܠܗ ܒܘܫ ܓܘܪܐ ܡܘ ܝܠܗ؟ ܚܘܒܐ. ܡܢܕܝ ܙܒܢܢܝܐ ܒܚܬܡܐ ܝܠܗ، ܡܢܕܝ ܪܘܚܢܝܐ ܠܐ ܝܠܗ ܒܚܬܡܐ. ܒܥܝܬ ܬܢܝܬ ܟܪܘܙܐ ܩܕ ܐܗܐ ܡܢܕܝ ܚܬܝܡܐ ܝܠܗ؟ ܡܘ ܝܗܘܐ ܢܝܫܗ؟ ܩܡܘܕܝ ܐܠܗܐ ܝܗܒܠ ܠܗ؟ ܩܡܘܕܝ ܝܗܒܠ ܠܗ ܩܐ ܚܕ ܙܒܢܐ ܟܪܝܬܐ؟ ܐܢܐ ܟܠܗ ܒܬ ܦܝܫܝ ܓܘܘܒ ܠܗ، ܐܠܗܐ ܡܢܬܐ، ܓܘ ܚܕܒܫܒܐ ܕܒܐܬܝܐ ܝܠܗ. ܐܝܬ ܠܝ ܗܝܒܝ ܩܕ ܐܠܗܐ ܒܪܘܟܐ ܝܠܗ ܩܐ ܟܠܢ، ܡܟܦܚ ܪܫܢ ܒܨܠܘܬܐ. ܝܐ ܐܠܗܐ ܚܝܠܬܢܐ، ܒܬ ܗܘܚ ܩܡ ܚܙܘܪܘܟ ܒܚܕ ܠܒܐ ܪܒܐ ܡܠܝܐ ܡܢ ܫܟܪܬܐ. ܫܟܪ ܝܘܚ ܝܐ ܡܪܢ ܒܘܬ ܚܛܪ ܝܗܒܢ ܝܘܬ ܚܕ ܣܗܡܐ ܓܘ ܥܕܬܐ ܕܓܢܘܟ، ܡܠܝܐ ܝܘܬ ܡܢ ܪܘܚܐ، ܡܝܕܢ ܝܘܬ ܒܝܕ ܪܘܚܐ، ܘܐܕܝܐ ܝܘܚ ܣܗܡܐ ܕܥܕܬܐ ܕܓܢܘܟ. ܚܝܪܢ ܐܠܗܐ، ܕܐܟܝ ܕܗܝ ܓܡܝ ܒܫܩܠܐ ܦܘܚܐ ܘܒܓܘܓܐ ܝܠܗ، ܡܠܠܬ ܠܢ ܡܢ ܪܘܚܐ ܘܡܓܘܓܬ ܠܢ ܓܘ ܚܙܘܪܐ ܕܓܢܘܟ، ܓܘ ܚܩܠܐ ܕܐܘܪܚܐ ܕܓܢܘܟ ܝܐ ܐܠܗܐ، ܩܕ ܡܝܬܚ ܚܩܪܐ ܘܐܝܩܪܐ ܠܫܡܐ ܕܝܘܟ، ܣܒܒ ܐܢܝ ܟܠܗ ܨܠܝܢ ܒܫܡܐ ܕܡܫܝܚܐ، ܫܡܥܬ ܠܢ ܘܓܘܒܬ ܠܢ. ܐܡܝܢ.